ຊິເວົ້າເລື່ອງຍອດຄຳສອນ ຫຼືວ່ານິບພານຈິງໆ ຄືບໍ່ມີຄວາມຄິດຫຍັງເດ້ ບໍ່ມີຄວາມຄິດເຫັນໃດ ບໍ່ມີຜິດ ບໍ່ມີຖືກຈັກຢ່າງເລີຍ. ສຳລັບຜູ້ເຂົ້າເຖິງນິບພານແລ້ວ ມັນກໍເປັນຈັ່ງຊັ້ນເລີຍ. ນັ້ນແຫຼະ ມັນເປັນຂອງເຮັດໄດ້ຍາກ ການບວດນັ້ນນະ. ນັ້ນແຫຼະ ຖ້າມັນງ່າຍ ຕາສິນກໍບວດທັນຕົວະ ຕາສິນບໍ່ລອດຈັກມື້ເນາະ ຕາສິນ. ຈັ່ງຊັ້ນແລ້ວ ແລ້ວກໍຝຶກສັ່ງສົມເປັນອຸປະນິໄສໄວ້ ມັນບໍ່ແມ່ນຂອງຍາກ ແລ້ວກໍບໍ່ແມ່ນຂອງງ່າຍນະ. ຖ້າຄົນທີ່ມັນມີບາລະມີເຕັມແລ້ວ ກຳລັງໃຈເຕັມ ຄຳວ່າບາລະມີແປວ່າກຳລັງໃຈ ມັນມາລວມຍອດທີ່ກຳລັງໃຈ. ທີ່ຈິງກໍເລີ່ມຕົ້ນແຫຼະ ກຳລັງກາຍ ກຳລັງວາຈາ ແລ້ວກໍມາລົງທີ່ກຳລັງໃຈ. ກຳລັງກາຍກໍໝາຍເຖິງວ່າໃຫ້ທານອາຫານ ຢາຮັກສາໂລກ ບ່ອນນຸ່ງ ທີ່ຢູ່ອາໄສ ຕະຫຼອດທັງເຄື່ອງອຳນວຍຄວາມສະດວກສະບາຍຕ່າງໆ ແລະ ການເສຍສະຫຼະແຮງງານ ແຮງກາຍຂອງເຈົ້າຂອງເອງພ້ອມ. ບາງຄັ້ງກໍມີການເສຍສະຫຼະຂອງໃນກາຍ ຄືເລືອດ ຄືເນື້ອ ຫຼືເນື້ອດວງຕາ ໄປຈັ່ງຊີ້. ນັ້ນແຫຼະ ເອີ້ນວ່າກຳລັງທາງກາຍ. ກຳລັງທາງວາຈາກໍຄືເປັນຄົນທີ່ມີສັດຈະ ພູດຄຳໃດທຳອັນນັ້ນ ແລ້ວກໍພູດແຕ່ເລື່ອງຈິງ ບໍ່ເຄີຍພູດເວົ້າຫຼິ້ນ ເປັນລັກສະນະວ່າໂກຫົກໃຫ້ຜູ້ອື່ນເສຍຊີວິດ ແລະ ຊັບສິນ ຫຼືກ່າວຄຳໄມ່ຈິງ ຊິບໍ່ມີ. ບໍ່ແມ່ນທຳລາຍໃຜ ແຕ່ວ່າທີ່ຈະກ່າວຄຳທີ່ໄມ່ຈິງໄມ່ມີ. ນີ້ຄືກຳລັງທາງວາຈາ ສັດຈະກໍແມ່ນ ເວົ້າແຕ່ເລື່ອງຈິງ ແລ້ວກໍເລີຍມາລວມຍອດຕົງທີ່ກຳລັງໃຈ ເປັນຜູ້ມີກຳລັງທີ່ສາມາດປ່ອຍໄດ້ ຈັ່ງຊັ້ນ ປ່ອຍຫຍັງ? ປ່ອຍວາງ. ຄືເຮົາເຫັນ ໄດ້ຍິນ ໄດ້ຟັງ ໄດ້ອ່ານນຳພະໄຕປິດົກ ຫຼືເພິ່ນເວົ້າອະດີດນິທານຕ່າງໆໃຫ້ຟັງ ເຂົາເຈົ້າຄືບັນລຸງ່າຍແທ້ ວ່າຊັ້ນ. ບໍ່ ກໍບໍ່ໄດ້ງ່າຍ ມັນກໍງ່າຍແລ້ວ ເອົາຍອດມັນເນາະ. ເຂົາເຈົ້າກໍ ໂອ້ຍ ບວດຜ່ານພຸດທະສາສະໜາໃນພຸດທະເຈົ້າແຕ່ລະພະອົງ ພະອົງມານີ້ນັບບໍ່ໄດ້ຄືກັນ. ບວດຜ່ານມາເທົ່າໃດແລ້ວເດ້ ນີ້ຊື່ວ່າຊິໄດ້. ພະທັບພະມາລະບຸດເກີດໃນທ້ອງຍິງຜູ້ໜຶ່ງ ວ່າຕາຍ. ບາດນີ້ເຂົາເອົາໄປເຜົາ ເຜົາແລ້ວມັນບໍ່ໄໝ້ແຕ່ໝ່ອງທ້ອງນະ ພະທັບພະມາລະບຸດນະ ບໍ່ໄໝ້ແຕ່ໝ່ອງທີ່ມີຄັນນັ້ນນະ ໄຟໄໝ້ແຕກ. ບາດນີ້ເຂົາເຈົ້າໄປເຢາະ ເອົາປະຕັກ ປະຕັກຄືເຫຼັກແຫຼມ ໄປສຽບໃຫ້ມັນແຕກອອກ ເພື່ອໃຫ້ໄຟໄໝ້ນະ ແຕກປຸ ຟົ້ງອອກໄປ ເລີຍໄປຄ້າງຢູ່ທີ່ຕໍໄມ້ໜຶ່ງ ເອີ້ນວ່າທັບພະ. ແປວ່າວາງຢູ່ບົນຕໍໄມ້ ທັບພະແປວ່າ ຄົນ ເລີຍຕັ້ງຊື່ວ່າທັບພະມາລະບຸດ ຄົນວາງຢູ່ຕໍໄມ້ ຖ້າຊິແປມາພາສາເອງນະ ຫຼືຊິເອີ້ນວ່າຕໍໄມ້ ນັ້ນແຫຼະ. ແຕ່ກໍມີຄົນເອົາໄປລ້ຽງ ໃນຍາດໆນັ້ນແຫຼະ ລ້ຽງແລ້ວກໍໃຫຍ່ຂຶ້ນມາ ກໍເກີດຄວາມສະຫຼົດສັງເວດໃຈໃນໝູ່ພວກລໍ້ຫຼິ້ນ ເດັກນ້ອຍນຳກັນ ລໍ້ຫຼິ້ນນຳກັນ. ລູກບໍ່ມີພໍ່ ລູກບໍ່ມີແມ່ ແມ່ມຶງຫັ້ນນະ ເຂົາເອົາໄປເຜົາ ມຶງອະແຕກປຸອອກຈາກທ້ອງແມ່ມຶງ ແມ່ມຶງຕາຍ ມຶງໄປຄ້າງຢູ່ຕໍໄມ້ ນັ້ນແຫຼະ ເກີດຄວາມສະຫຼົດສັງເວດໃຈນັ້ນ ເຫັນບໍ່ລະ? ດວງຕາເຫັນທຳເກີດ. ເຂົ້າໄປຂໍບວດກັບອຸປັດຊາ ຄືພະສາລີບຸດ ໂກນຜົມຄັ້ງທີໜຶ່ງ ບັນລຸພະໂສດາບັນ ໂກນຄັ້ງທີສອງ ບັນລຸຮອດອະນາຄາມີ ມັນບັນລຸທຳມະດາບໍ່? ໂກນຄັ້ງທີສາມ ບັນລຸອະລະຫັນ ວ່າທຳມະດາບໍ່? ນີ້ຄືເວົ້າເອົາຍອດມັນຊື່ໆ ດ້ວຍກຳຂອງເພິ່ນເອງດອກ ທີ່ເພິ່ນເປັນຫຍັງຄືໄປຖືກຕາຍ ແມ່ຕາຍແລ້ວກໍໝ່ອງທ້ອງບໍ່ໄໝ້ນະ ເປັນກຳຂອງວັດຕະທີ່ເພິ່ນເຮັດມາແລ້ວນະ. ຖ້າຊິເວົ້າຍ່ນຍໍໄປໃນສະໄໝຊາດໜຶ່ງທີ່ເພິ່ນເກີດໃນສະໄໝພະພຸດທະເຈົ້າກັດສະປະ ໃນໝູ່ພິກສຸ 10 ອົງ ໃນປາຍສະໄໝບໍ່ແຮງ ເຂົາເຈົ້າຕັດສິນໃຈໂສຕາຍ ຂຶ້ນໄປໃນເທິງພູໝ່ອງໜຶ່ງ ແລ້ວກໍມີບັນໄດກ່າຍຂຶ້ນ ຊັດໄມ້ຖິ້ມນະ ຖ້າບໍ່ບັນລຸອີ່ຫຍັງກໍຊ່າງ ຊິຍອມຕາຍ. ນີ້ໝາຍເຖິງເອົາຊາດທີ່ແລ້ວ ຊາດທີ່ຢູ່ກັບພະພຸດທະເຈົ້າກັດສະປະຫັ້ນແຫຼະ ແຕ່ວ່າເປັນປາຍສະໄໝເດ້ ປາຍສະໄໝຄືກັນນີ້ແຫຼະກັບພະພຸດທະເຈົ້າໂຄດົມເຮົາຫັ້ນນະ ແບບນີ້ເອີ້ນປາຍສະໄໝແລ້ວ. ນັ້ນແຫຼະ ຜູ້ໜຶ່ງບັນລຸພະອະລະຫັນ ເຫາະໄປບິນທະບາດ ພວກທ່ານທັງຫຼາຍ ຈົ່ງຢ່າກັງວົນເລື່ອງອາຫານ ດຽວຜົມຊິຫາລ້ຽງພວກທ່ານເອງ ຜົມຊິບິນທະບາດລ້ຽງພວກທ່ານເອງ ເພິ່ນບອກ. ເຈົ້າງົດເວັ້ນເລີຍ ບໍ່ເອົາ. ຕາຍກໍຄືຕາຍນະ ເພິ່ນກໍເຫາະໜີໄປທາງໃໝ່. ອົງທີສອງບັນລຸອະນາຄາມີນະ ອົງທີສາມບັນລຸສະກິທາຄາມີ ຫຍັງກໍວ່າໄປ ຈົນສຸດທ້າຍໄດ້ຊານ. ກໍມາເກີດໃນສະໄໝພຸດທະເຈົ້າເຮົາ ກໍເປັນສຸນັກຂັດຕະລິດສະວີມັ້ງ ມາເປັນທັບພະມາລະບຸດມັ້ງ ມາເປັນຫຼາຍໆອົງນັ້ນແຫຼະ ຈື່ບໍ່ໄດ້ດອກ. ນັ້ນແຫຼະ ບາດນີ້ ຜູ້ນີ້ຄັນຕາຍໃນຊານເດ້ ພະທັບພະມາລະບຸດນີ້ ຈັກບໍ່ລະ ຕາຍໃນຊານ. ເບິ່ງເດີ ຊານຮັກສາໄດ້ຂະໜາດໃດ ແມ້ຂະໜາດຢູ່ໃນທ້ອງແມ່ນີ້ ທີ່ໄຟໄໝ້ແຕກປຸອອກ ທີ່ເຂົາເຈົ້າເອົາເຫຼັກແຫຼມໄປແທງ ແຕກປຸຟົ້ງອອກໄປ ໄປຄ້າງໄວ້ຕໍໄມ້ ນັ້ນແຫຼະ ຂະໜາດນັ້ນແຫຼະ. ນັ້ນແຫຼະ ຈັ່ງວ່າຍົກຕົວຢ່າງມາໃຫ້ພວກເຮົາເຫັນຄຸນຄ່າໃນການຊົງຊານ ຈະເລີນຊານ ໃຫ້ເຫັນຄຸນຄ່າມັນ. ແຕ່ວ່າຊາດນັ້ນກະບັນລຸຊານນັ້ນແຫຼະ ຮຽກວ່າເປັນຜູ້ຊຳນານໃນຊານ. ມາເກີດໃນທ້ອງແມ່ນີ້ ແມ່ກໍຕາຍ ເຂົາໄປເຜົາ ເຫັນບໍ່ລະ? ອົງຊານກໍຍັງຮັກສາມາຮອດ ສືບມາຈັ່ງຊີ້ຢູ່ ຈົນເກີດຄວາມສະຫຼົດສັງເວດຕອນເດັກນ້ອຍລໍ້ກັນ ຫຼືດ່າກັນນັ້ນແຫຼະ. ເພິ່ນເປັນຄົນສະຫຼາດ ເຮັດຫຍັງກໍຊະນະໝູ່ເບິດ. ເວົ້າເລື່ອງເດັກນ້ອຍດ່າກັນ ໂອ້ຍ ລູກອີຕາຍພາກນະ ຈັກວ່າລະ ລູກອີຕາຍພາກ ເອີຍ ແມ່ມຶງຕາຍ ແມ່ມຶງຕາຍ ເຂົາເອົາແມ່ມຶງໄປເຜົາ ມຶງນະແຕກປຸຂຶ້ນມາ ມຶງໄປຟົ້ງຄ້າງຢູ່ທີ່ຕໍໄມ້ ນີ້ເວົ້າພາສາບ້ານເຮົາ ເກີດຄວາມສະຫຼົດສັງເວດໃຈວ່າ ນີ້ຄືບາລະມີເພິ່ນເຕັມ ກຳລັງໃຈເຕັມແລ້ວ ຟັງອີ່ຫຍັງກໍເຂົ້າໃຈງ່າຍ. ເພາະວ່າຫຍັງ? ເພິ່ນເຄີຍສັ່ງສົມໄວ້ແລ້ວໃນອະນິດຈັງ ໃນທຸກ ໃນອະນັດຕາ ເຄີຍສັ່ງສົມໄວ້ແລ້ວ ໃນຄຳວ່າສິ່ງໃດທັງປວງນີ້ບໍ່ຈີລັງ ບໍ່ຢັ້ງຢືນ ຜູ້ໃດຍຶດໝັ້ນຖືໝັ້ນ ຜູ້ນັ້ນເປັນທຸກ ກໍວ່າໄປ ນັ້ນແຫຼະ. ເອົາຍາດນຳໄປບວດ ແລ້ວກໍໂກນຜົມສາມເທື່ອໄດ້ລະບັນລຸອະລະຫັນນະ. ໄຫຼເລິກລົງໄປອີກ ຈາກຊາດນີ້ໄຫຼລົງໄປຫາພະໂກນາຄຳມະນັດສະ ເກີດກ່ອນ ບໍ່ແມ່ນພະໂກນາ ໃນສະໄໝບໍ່ມີພຸດທະເຈົ້າ ພຸດທັນດອນນັ້ນບໍ່ມີພຸດທະເຈົ້າຈັ່ງຊີ້ນະ ບຳເພັນຊານເກັ່ງຄືຫຍັງຕົວະ ຕາຍໃນຊານອີກ ໄຫຼໄປຫາພະພຸດທະເຈົ້າໂກນາຄຳມະນັດສະ ໄຫຼໄປຫາພຸດທະເຈົ້າກະກຸສັນໂທພຸ້ນ ໄຫຼຍ້ອນຄືນຫຼັງໄປອີກກໍໄດ້ ນັ້ນແຫຼະ. ພະວິປັດສີ ພະເວດສະພູ ພະສິຂີ ໄລ່ໄປ ພະສິຂີ ພະເວດສະພູ ພະວິປັດສີ ໄລ່ໄປອີກ ຫຼາຍພະພຸດທະເຈົ້າຄືຫຍັງຢູ່ເດ້ ເພື່ອເຂົາເຈົ້າຊິມາຮອດໝ່ອງນີ້ ຈັກວ່າເຂົາເຈົ້າສັ່ງສົມໃນພຸດທະສາສະໜາເອົາໄວ້. ຫົນທາງຂອງຜູ້ຮູ້ ຕາມຄວາມເປັນຈິງ ຫົນທາງຂອງຜູ້ຮູ້ ຜູ້ຕື່ນ ຜູ້ເບີກບານ ຈັ່ງຊັ້ນ ກໍຊິມາເຖິງມື້ນີ້ແຫຼະ ຄືພວກເຮົາກຳລັງສັ່ງສົມຢູ່ນີ້ແຫຼະ ໄປເຖາະ. ຢ່າງໜຶ່ງກໍຄືພວກເຮົານະ ສຸດຕະມະຍະປັນຍາ ຄືການສັ່ງສົມພະສູດເອົາໄວ້ ມີທຳມະຈັກກັບປະວັດຕະນະສູດ ມີອະນັດຕະລັກຂະນະສູດ ແລ້ວກໍມີອະທິຕະປະລິຍະສູດມັ້ງ ແລ້ວກໍມີປະຕິດຈະສະມຸບປາດມັ້ງ ນີ້ເຮົາກໍສັ່ງສົມໄປ ແມ່ນເຮົາບໍ່ໄດ້ໃນຊາດນີ້ ແຕ່ວ່າບຸກຄົນໃດມີຈິດລະລຶກນຶກເຖິງ ຈິດສຸດທ້າຍອາດຊິນຶກເຖິງຄຳສອນພະພຸດທະເຈົ້າ ຫຼືນຶກເຖິງພະພຸດທະເຈົ້າ ນຶກໂດຍພຸດທະຄຸນກໍໄດ້ ທຳມະຄຸນ ຄຳສອນອັນໃດອັນໜຶ່ງ ແຕ່ວ່າອາດສາມາດບັນລຸໄດ້ ຫຼືນຶກເຖິງພະສົງອົງໃດອົງໜຶ່ງທີ່ເຮົາເຄົາລົບນັບຖື ຈັ່ງຊີ້ ເຮົາກໍບໍ່ໄດ້ຕົກສູ່ອະບາຍຍະພູມ ໄປເກີດເປັນເທວະດາຊັ້ນໃດຊັ້ນໜຶ່ງກໍໄດ້ ພົມມະໂລກກໍໄດ້ ບັດນີ້ສາມາດຕໍ່ຂ້າງບົນໄດ້ເດ້. ນີ້ແຫຼະເປັນຫຍັງເຮົາຄືຈັ່ງໃຫ້ສວດມົນບົດນັ້ນບົດນີ້ ວຽນໄປວຽນມາ ໃຫ້ທ່ອງບົນສາທະຍາຍນີ້ ໃນທຳມະຈັກມັ້ງ ອະນັດຕະລັກຂະນະມັ້ງ ອະທິຕະມັ້ງ ປະຕິດຈະສະມຸບປາດມັ້ງ ແລ້ວກະສ່ວນບົດພະປະລິດຕ່າງໆ ກໍມີບົດອະເສວະນາ ມີບົດຢານີ ມີຫຍັງນັ້ນແຫຼະ ເຮັດໄປ ມັນຊິເປັນຂອງຊິຕິດແນບຢູ່ກັບໃຈຂອງເຮົາເອງ ມັນບໍ່ລືມເດ້. ຄົນທີ່ທ່ອງໜັງສືໄດ້ເລັວໆນີ້ ຄືເຂົາເຈົ້າມີຂອງເກົ່າໄວ້ແລ້ວ ບາດນີ້ ພຽງແຕ່ວ່າມີຄົນໃຫ້ໄນຍະ ມີຄົນເຈາະປະເດັນໃຫ້ປຶບ ມັນເປັນເອົາເອງຂອງມັນເລີຍເດ້. ເຮົາບໍ່ໄດ້ ໂດຍບົດຕ່າງໆນີ້ ເຮົາບໍ່ໄດ້ໄປນັ່ງທ່ອງຄືໝູ່ເດ້ ບໍ່ໄດ້ໄປເອົາໜັງສືມາກຸມທ່ອງແບບໝູ່ເດ້. ນີ້ເວົ້າເລື່ອງເຈົ້າຂອງໂລດ ມັນຈັ່ງ ເຂົ້າໃຈດີ, ມັນເປັນເລື່ອງຂອງເຈົ້າຂອງ, ປະສົບການເຮົາເອງ, ເຮົາບໍ່ໄດ້ຮູ້ຈັກໃຜ, ຮູ້ຈັກເຈົ້າຂອງ. ສະໄໝເປັນເດັກນ້ອຍ ພະເພິ່ນໄປສວດນຳງານຄົນຕາຍ ເຮົາຈື່ໄດ້ເບິດລະ. ບົດກຸສະລາ ຈື່ໄດ້ເບິດລະ, ອະພິທຳເຈັດ ຈື່ໄດ້ເບິດເລີຍ. ນີ້ ເທື່ອດຽວໜຶ່ງເດ້ ບໍ່ໄດ້ຫຼາຍເດ້. ໄປກໍນັ່ງເວົ້ານຳເຂົາເຈົ້າໂລດ, ເຂົາເຈົ້າສວດຈັ່ງໃດ ໄປນັ່ງເວົ້ານຳກັນ, ກໍເວົ້າຕາມເພິ່ນ ເວົ້ານຳກັນແລ້ວກັບເພິ່ນ. ນັ້ນແຫຼະ ຈັ່ງຊັ້ນແຫຼະ. ຫຼັງຈາກເຂົ້າໂຮງຮຽນ 4 ໂມງເຄິ່ງ ເລີກໂຮງຮຽນມາ ພະເພິ່ນທຳວັດພໍດີ ສະໄໝນັ້ນ ກໍໄປຢືນຢູ່ຂ້າງໂບດນັ້ນແຫຼະ, ຢືນແດ່ນັ່ງແດ່ນັ້ນແຫຼະ, ໄປຟັງເຂົາເຈົ້າທຳວັດ, ອີ່ພໍ່ຕາຍຈາກ ອີ່ແມ່ຕາຍຈາກ ອ້າປາກໃສ່ເວນັ້ນນະ. ກໍໄປຈຳໄດ້ເດ້ລະ ເທື່ອດຽວເດີ ບໍ່ໄດ້ຫຼາຍເລີຍ ເທື່ອດຽວ ທຸກບົດເລີຍ ເທື່ອດຽວທັງນັ້ນເລີຍ ບົດໃດກໍຊ່າງ ໄດ້ເບິດເລີຍ. ແນ່ ແລ້ວກໍທວນເອົາ ຫຼັງຈາກນັ້ນອ່ານໜັງສືອອກແລ້ວນະ ຫຼືວ່າບວດເປັນເນນແລ້ວ ບາດນີ້ເປີດໜັງສືໃສ່ວ່າເຮົາຜິດອັກຂະລະບໍ່ ຊື່ໆເດ້ລະ. ໃຜບອກ? ບໍ່ມີໃຜບອກ. ເອົາໜັງສືມົນພິທີມາກໍເປີດ ແລ້ວກໍໄລ່ໆໆ ໂອ້ ໂຕນີ້ກູເວົ້າພ້ຽນ ໂຕນີ້ ເນ່ຍ ກໍແຄ່ມາປັບປຸງໃນຄຳທີ່ເຮົາເວົ້າພ້ຽນເວົ້າຜິດໄປຊື່ໆ ບໍ່ຖືກອັກຂະລະຊື່ໆ ນັ້ນແຫຼະ. ບໍ່ໄດ້ໄປແບບນີ້ແຫຼະ ຈັ່ງບອກວ່າ ຖ້າມັນມີ ມັນບໍ່ລືມດອກ. ຫຼາຍອົງເນນຕະກີ້ ທ່ອງເທື່ອດຽວໜຶ່ງ ເອົ້າ ປິດໄວ້ປຶບ ມັນກໍໄລ່ໃຫ້ເບິ່ງເລີຍ. ຈັ່ງຊັ້ນແລ້ວ ບັກເວີອີກຜູ້ໜຶ່ງ ບັກເວີ ບັກນູນ ຄົນຢູ່ບ້ານນັ້ນແຫຼະ ເຮົາກໍເວົ້າແຕ່ຄົນຮູ້ຈັກກັນນີ້ແຫຼະ. ມັນທ່ອງເທື່ອດຽວເດ້ ບັກນັ້ນກໍເລີຍ ມັນກໍປິດໄວ້ປັບໂລດ ມັນກໍໄລ່ເລີຍບາດນີ້. ຈັ່ງຊັ້ນແລ້ວ ເຂົາມີຂອງເກົ່າ ແຕ່ວ່າ ແຄ່ວ່າຈຸດປະກາຍຂຶ້ນ ຫຼືຈຸດປະເດັນອັນໃດອັນໜຶ່ງຂຶ້ນປຶບ ເໝືອນກັບ ຖ້າວ່າສະໄໝແຕ່ກີ້ວ່າເປັນດຸດດັ່ງວ່າຜູ້ເປີດຝາໝໍ້ ເປີດຝາໝໍ້ອອກ ຮັບພະສັດທຳໂລດນະ ມັນເຂົ້າໃຈງ່າຍ. ແຕ່ວ່າພວກເຮົາເຮັດໄປນັ້ນນະ ຄືວ່າບາງຄົນແຕ່ລະຄົນອາດຈະໄປຕິດຢູ່ໃນສະຫວັນຊັ້ນໃດຊັ້ນໜຶ່ງ ຫຼືພົມມະໂລກ ສາມາດຕໍ່ຂ້າງບົນໄດ້ເດ້. ຍັງມີດອກ ພິກສຸຜູ້ຊົງລິດຂຶ້ນໄປສະແດງທຳ ໃຊ່ບໍ່ລະ? ມັນບໍ່ຂາດຊ່ວງຈັກເທື່ອດອກນາ ເລື່ອງພິກສຸຜູ້ຊົງລິດຂຶ້ນໄປສະແດງທຳໃນສະຫວັນຊັ້ນຕ່າງໆ ໃນພົມມະໂລກພຸ້ນນະ. ຈັ່ງຊັ້ນແລ້ວ ບໍ່ຂາດຊ່ວງຈັກເທື່ອດອກ ບໍ່ອົງໃດກໍອົງໜຶ່ງໄປຢູ່ຫັ້ນແຫຼະ. ດ້ວຍບຸນກຳ ກຳອັນເປັນກຸສົນລວມກັນ ກໍໄປຕໍ່ໃຫ້ກັນຂ້າງບົນເລີຍ ບັນລຸຂ້າງບົນກໍໄດ້. ແຕ່ວ່າຢ່າລືມວ່າຕ້ອງໄດ້ຈາກມະນຸດສາກ່ອນ ຈັ່ງວ່າລະ. ເຮົາມາທຽບຢ່າງໜຶ່ງ ຄືພະພຸດທະເຈົ້າເຮົາສະແດງທຳມະຈັກກັບປະວັດຕະນະສູດ ໝູ່ເທບພົມເທວະດາບັນລຸອະລະຫັນນະ 18 ໂກດ 180 ລ້ານ ແມ່ນບໍ່ລະ? ບາດນີ້ຫາທີ່ມາຂອງຄຳວ່າເຂົາເຈົ້າບັນລຸໄດ້ຈັ່ງໃດເບິ່ງດູ ຫາສາເຫດ ຫາຕົ້ນເຫດເບິ່ງດູວ່າບັນລຸໄດ້ແບບໃດ. ຢູ່ຊື່ໆກໍວ່າບັນລຸໂລດບໍ? ມັນບໍ່ໄດ້ຢູ່ຊື່ໆເດ້ ເຫຕຸປັດຈະໂຍທັງນັ້ນເລີຍ ທຸກຢ່າງຍ່ອມມີເຫດປັດໄຈໃຫ້ເກີດຂຶ້ນ ອາລັມມະນະປັດຈະໂຍ ເມື່ອມີເຫດປັດໄຈເກີດຂຶ້ນແລ້ວຍ່ອມສັ່ງສົມເອົາໄວ້ຊຶ່ງໃນໃຈ ຄືອາລົມນັ້ນເອງ ອາລົມ ฉัນທະນີ້ ຄວາມຍິນດີ ຄວາມພໍໃຈຢູ່ແລ້ວ ນັ້ນແຫຼະ ທຸກຢ່າງກໍฉัນທະ ຄວາມພໍໃຈໃນການຊົງທຳອັນນັ້ນແຫຼະ. ນັ້ນແຫຼະ ບັດນີ້ຖາມວ່າ ອະນາຄາມີບໍ່? ອະນາຄາມີມີບໍ່? ມີ. ສະກິທາຄາມີບໍ່? ມີ. ໂສດາບັນມີບໍ່? ມີ. ເທບເທວະດາເດ້ນີ້. ສ່ວນມະນຸດ ຖ້າຊິເວົ້າ ໃນຂະນະທີ່ພະອົງສະແດງ ຄືພະອັນຍະໂກນທັນຍະຜູ້ດຽວ ເຫັນບໍ່ລະ? ເປັນເທວະດາບັນລຸໄດ້ຈັ່ງໃດ? ກະສາຕາຄິຣາຕິຍັກກັບເຫມະວັດຕາຍັກ ມື້ນັ້ນສາຕາຄິຣາຕິຍັກນີ້ບັນລຸໂສດາບັນ ຍັກຊັ້ນຈາຕຸມ ພວກຍັກພວກນີ້ ຜູ້ມີຍົດໃຫຍ່ຊື່ໆດອກ. ກໍໄດ້ ເອີ ໝູ່ກູຄືບໍ່ມານໍ? ພໍດີໝູ່ກໍອອກຈາກຄວາມເພີດເພີນສະໜຸກສະໜານໃນກາມາລົມມາ ເລີຍມາທ່ຽວຢູ່ສວນດອກໄມ້. ເອ ດອກໄມ້ຄືແປກແທ້ມື້ນີ້ ດອກໄມ້ບົນສະຫວັນບານເບິດທຸກດອກ ແມ້ແຕ່ໂລກມະນຸດກໍບານເອງ ນອກລະດູການ ຈັ່ງຊີ້ນະ. ເລີຍແປກ ກໍເລີຍຄິດຫາ ຄິດຮອດກັນ ສາຕາຄິຣາຕິຍັກກັບເຫມະວັດຕານີ້ ຄິດຮອດກັນພໍດີ ໄປເຫັນກັນ ເອົ້າ ເທີບໍ່ຮູ້ບໍວ່າພະພຸດທະເຈົ້າເກີດຂຶ້ນແລ້ວ ພະພຸດທະເຈົ້າສະແດງທຳ ຜູ້ນີ້ກໍສະແດງທຳຂອງພະພຸດທະເຈົ້າຕໍ່ເລີຍ. ຜູ້ຟັງຕໍ່ຈາກສາຕາຄິຣາຕິຍັກ ເຫມະວັດຕາຍັກນີ້ ຜູ້ນີ້ກໍບັນລຸໂສດາບັນນຳກັນ. ພໍດີນາງຫຍັງ ແມ່ຂອງພະໂສນະກຸຕິກະນະແມ ນາງກາລີຫຍັງນີ້ແຫຼະ ນາງ ກາລີລະ ຄືລີລີນັ້ນແຫຼະ ກາລີ ໂສນະ ກຸຕິກະນະ ແມ່ຂອງພະໂສນະ. ທີ່ຈິງກໍມາຈາກຄຳວ່ານ້ອມໂສດຟັງເທວະດາເຂົາຄຸຍກັນເດ້. ໂສດ ຫູນັ້ນນະ ບາດນີ້ມັນເປັນພະສູດພ້ອມ ເລີຍວ່າໂສນະຊື່ໆ. ນັ້ນລະ ນ້ອມຟັງ ເຈັບທ້ອງອອກລູກ ປູ້ນ ມາແຕ່ອຸເຊນີພຸ້ນເດ້ ມາເມືອງໄກໆພຸ້ນເດ້. ທຳນຽມຄົນແຕ່ກີ້ ຖ້າຊິອອກລູກ ມາອອກບ້ານພໍ່ບ້ານແມ່ ບ້ານພໍ່ບ້ານແມ່ເມຍນັ້ນແຫຼະ ເວົ້າແລ້ວ ກະເປັນເສດຖີຢູ່ດອກ ແລ້ວກະເດີນທາງມາ ກະເລີຍພັກຢູ່ໃນບ້ານຫຼັງໜຶ່ງ ທີ່ເປັນບ້ານຫຼັງໃຫຍ່ ໄດ້ຍິນສຽງເທວະດາເຂົາຄຸຍກັນອຸ້ມໆຢູ່ ກະເລີຍຕັ້ງຈິດແດ່ຈັກໜ່ອຍ ຟັງ ຟັງກະໃຄ່ຄວນພິຈາລະນາຕາມ ກະບັນລຸໂສດາບັນໄປນຳ. ນີ້ຜູ້ຍິງທີ່ເປັນມະນຸດ ແຕ່ວ່າບໍ່ແມ່ນບັນລຸຕອນພຸດທະເຈົ້າສະແດງ ບັນລຸຈາກການໄດ້ຍິນໄດ້ຟັງທີ່ສາຕາຄີຣາຕິຍັກກັບເຫມະວະຕາຍັກຄຸຍກັນ. ນີ້ຄືຜູ້ຍິງບັນລຸ ນັ້ນແຫຼະ ຜູ້ນ້ອມໂສດລົງມາຟັງ. ກັບບາດນີ້ ພະອົງນັ້ນທີ່ເປັນລູກສິດຂອງພະມະຫາກັດຈາຍະນະ ກໍຄືພະໂສນະກຸຕິກະນະ ໝາຍເຖິງພະຜູ້ໄດ້ຢູ່ກຸຕິດຽວກັນ ຫ້ອງດຽວກັນກັບພຸດທະເຈົ້າ ທີ່ມາທຳການຂໍພຸດທານຸຍາດໃນການບວດພະ ໃຫ້ລົດຈຳນວນພະສົງລົງແດ່. ແຕ່ກີ້ບວດພະຍາກຄືຫຍັງນີ້ເດ້ ຕ້ອງອາໄສສົງ 20 ຮູບພຸ້ນເດ້ ຈັ່ງສາມາດຊິບວດພິກສຸໃໝ່ໄດ້. ດ້ວຍຄວາມຫ່າງໄກ ດ້ວຍບ້ານເມືອງທີ່ມັນໄກນັ້ນແຫຼະ ກໍເລີຍມາຂໍອະນຸຍາດວ່າໃຊ້ສົງແຄ່ຫ້າຮູບໄດ້ບໍ່ຫັ້ນນາ ໃນການບວດນະ. ພຸດທະເຈົ້າເລີຍເປັນພຸດທານຸຍາດໃຫ້ ອະນຸບັນຍັດໃຫ້. ອະນຸແປວ່ານ້ອຍ ພາຍຫຼັງ ແລ້ວກໍຕາມ ບັນຍັດເມື່ອພາຍຫຼັງ ນັ້ນແຫຼະ ຈັ່ງຊັ້ນ. ພູດເຖິງວ່າແຕ່ລະຄົນ ແຕ່ລະຄົນນະ ຢ່າຂີ້ຄ້ານ ໃຫ້ຂະຫຍັນທ່ອງບົນຊົງຈຳ ຮູ້ແຈ້ງແທງຕະຫຼອດດ້ວຍຄວາມໝາຍເປັນຢ່າງດີ. ຄຳຮູ້ແຈ້ງແທງຕະຫຼອດດ້ວຍຄວາມໝາຍ ຖ້າຄ່ອງປາກຂຶ້ນໃຈ ທ່ອງຄຳບາລີນີ້ຄ່ອງປາກຂຶ້ນໃຈແລ້ວ ກໍຮູ້ແຈ້ງແທງຕະຫຼອດດ້ວຍຄວາມໝາຍ. ຄວາມໝາຍໃນພາສາບາລີນະ ເພາະວ່າເຮົາແປໃຫ້ເບິດທຸກຢ່າງຢູ່ແລ້ວໃນໜັງສືນັ້ນ ແມ່ນບໍ່ລະ? ເຮົາແປໃຫ້ເບິດລະອຽດລະອຽດພ້ອມ ແປໃຫ້ແລ້ວ ເອີ້ນວ່າຮູ້ແຈ້ງແທງຕະຫຼອດດ້ວຍຄວາມໝາຍເປັນຢ່າງດີ. ຄວາມໝາຍຂອງຄຳສອນ ຄວາມໝາຍຂອງພາສານັ້ນແຫຼະ ເປັນຊັ້ນ. ເຮົາໄດ້ຄວາມໝາຍ ແຕ່ວ່າມັນຍັງບໍ່ທັນສາມາດລະໄດ້ ແຕ່ມັນເຂົ້າໃຈແລ້ວ ເຫຼືອຕັ້ງແຕ່ລະໄດ້ຫຼືລະບໍ່ໄດ້ ມັນບໍ່ເຂົ້າຈັກຄຳວ່າປັດຈຸບັນນຳນະ. ເລີຍວ່າພວກເຮົານັ້ນນະ ທ່ອງບົນຊົງຈຳໄວ້ເຖີ ທ່ອງບົນສາທະຍາຍ ຮູ້ແຈ້ງແທງຕະຫຼອດດ້ວຍຄວາມໝາຍຂອງຄຳສອນພະເຈົ້າ ອັນເປັນພາກພາສາບາລີມາເປັນພາສາໄທ ແລ້ວກໍໃຫ້ມັນເຂົ້າເຖິງຄວາມຮູ້ສຶກຂອງເຈົ້າຂອງໃຫ້ມັນໄດ້. ມັນເປັນປະໂຫຍດຕໍ່ເຈົ້າຂອງດອກ ມັນບໍ່ໄດ້ເປັນປະໂຫຍດຕໍ່ຜູ້ອື່ນເດ້. ປະໂຫຍດອັນເປັນໄປເພື່ອທາງຕັດສະຮູ້ ເພື່ອຫົນທາງດັບທຸກຂອງຕົນເດ້. ເຈົ້າຂອງເອງໄດ້ຮັບຜົນມັນ. ດັ່ງວ່າປຽບດຸດດັ່ງວ່າ ທີ່ພະພຸດທະເຈົ້າຊົງສະແດງທຳມະຈັກ ເທວະດາທັງຫຼາຍບັນລຸອະລະຫັນ 18 ໂກດ ໝາຍເຖິງ 180 ລ້ານ ບັນລຸອະນາຄາມີ ແລະ ໂສດາ ສະກິທາ ປະມານບໍ່ໄດ້ ບາດນີ້ມັນຫຼາຍ ມັນຫຼາຍ ເລີຍເອີ້ນວ່າປະມານບໍ່ໄດ້ ຈັ່ງຊັ້ນ. ຖືວ່າໃນສາສະໜາພຸດທະເຈົ້າອົງຕໍ່ໄປ ຖ້າເຮົາບໍ່ໄດ້ຕົກນະລົກ ບໍ່ເປັນເປດ ບໍ່ເປັນເດຍລະສານເນາະ ເຮົາຜ່ານພົ້ນຈາກອະບາຍພູມໄດ້ແລ້ວ ພະອີກລ້ານກວ່າປີໜຶ່ງ 1 ລ້ານເທົ່າໃດແສນວະ ປໍ ລ້ານ ຮະ 1,282,431 ປີ 37 ປີເນາະ 1,284,000 2,431 ປີ ກໍຊິຮອດ ຖ້າເອົາເດີ ຖ້າເບິ່ງເດີ ອີກລ້ານກວ່າປີໜຶ່ງດອກ ຕາສິນເຈົ້າຖ້າເອົາບໍ່? ແຕ່ວ່ານອນເອົາແນວແຍ່ໃສ່ຮູດັງກໍແຍ່ ສຽບເຈາະທ້ອງກໍສຽບເດ້ ສຽບນຳຄໍກໍສຽບ ສຽບຫູ ສຽບຫົວ ມັນເອົາເບິດ ເອົາບໍ່ລະ? ນັ້ນແຫຼະ ລ້ານກວ່າປີໜຶ່ງດອກ ບໍ່ດົນດອກ ຖ້າເປັນພົມກໍຄາວດຽວໜຶ່ງດອກ ບໍ່ທັນພໍມື້ ອາຍຸພົມມັນກັບໜຶ່ງພຸ້ນເດ້ ຊິບອກໃຫ້ ມັນເປັນທຳມະດາເດ້ ໄລ່ເອົາເອງໂລດ ເທົ່າໃດປີ ເທົ່າໃດປີກໍໄລ່ເອົາ ໄປຫາເປີດເບິ່ງໃນພະສູດໂລດ ໃນໜັງສືນັ້ນແຫຼະ ເຂົາເຈົ້າທຽບໄວ້ຢູ່ ເຮົາກໍວ່າແຕ່ກັບໜຶ່ງໂລດ ສອງກັບໂລດ ສີ່ກັບໂລດ ແປດກັບໂລດ 16 ກັບໂລດ ໄລ່ຂຶ້ນ ໄລ່ຂຶ້ນ ຈົນວ່າຮອດອະສົງໄຂ ອະຮູປະພົມເປັນອະສົງໄຂມັນເດ້ບາດນີ້. ນານເດ້ ມັນສາມາດນັບກັນ ນັບລວມກັນໄດ້ ຄຳວ່າອະສົງໄຂ. ໂອ້ຍ ກັບກໍມຶງກັບເທື່ອໜ້າ ລອງເບິ່ງເທື່ອໜ້າ ມັນຊິນັບໄດ້ບໍ່ວະ? ເທົ່າໃດລະ? ໂລກນີ້ ໂລກນີ້ເທົ່າໃດລະ? ລືມແລ້ວ ດຽວນີ້ 42 ແສນໂຍດບໍ? ແລ້ວເອົາ 16 ຄູນໄໝ? ເອົາ 16 ຄູນເປັນຈັກກິໂລ? ແລ້ວກໍເອົາເລກ 5 ຕັ້ງຂຶ້ນ ຂຽນພໍດີ ບໍ່ໄດ້ຂຽນຕົວໃຫຍ່ ຂຽນພໍດີນີ້ ໃສ່ຝ່າມືເອົາເລກ 5 ຕັ້ງຂຶ້ນ ເອົາເລກ 0 ຕໍ່ ຕໍ່ໄປຕະສຸດກິໂລມັນນັ້ນແຫຼະ ນັບເອົານັ້ນແຫຼະ ກັບມັນ ນັບເອົາ ໃຜກໍເລີຍ ບໍ່ນັບແມ່ງໄກປານນີ້ ພໍດີເປັນປະສາດເນາະ. ບໍ່ຊັ້ນເພິ່ນຊິເອີ້ນໂກດບໍ? ແສນ ລ້ານ ໂກດ ຕິ້ວ ກື ຫຍັງເພິ່ນກໍວ່າໄປເລີຍ ເຫັນບໍ່? ມັນມີກືນຳເດ້ ຊິບອກໃຫ້ ກືນີ້ແປວ່າຫຼາຍຄັກ. ໂກດແລ້ວກໍມາກືອີກເດ້ ມັນກື ແລ້ວໄປຕັດອອກມາກໍກັບຊະນະ ມັນກື ກືນີ້ແປວ່າມາກເດ້. ອຸ້ຍ ເປັນກືພຸ້ນນາກູ ແມ່ນບໍ່? ຈັກວ່າລະ ເປັນກື. ນັ້ນແຫຼະທີ່ມາຂອງພະເຈົ້າກືນາ ເພິ່ນມີທີ່ດິນຫຼາຍ ເລີຍເອີ້ນກື ມັນຫຼາຍໂພດ. ກືນາ ພະເຈົ້າກືນາ. ຈັກຊິເວົ້າໄປຫາເຮັດຫຍັງດອກວ່າເນາະ. ຈັ່ງຊັ້ນແຫຼະ ເຮົາກໍບໍ່ຈັກເຂົາ. ຈັ່ງວ່າໃຫ້ທຸກຄົນ ຖ້າຈະເວົ້າເລື່ອງກັບກໍຈັ່ງຊັ້ນແຫຼະ. ອີກຢ່າງໜຶ່ງເພິ່ນກໍທຽບປຽບອຸປະມາອຸໄມຢ່າງໜຶ່ງ ພູເຂົາສູງ 500 ໂຍດ. ໂອ້ຍ ໂພດ ບໍ່ແມ່ນ 500 ໂຍດ 1 ໂຍດເດ້ເນາະ. ຊັ້ນໝາວ່າ ໝາກໍຕອບຢູ່ ດີຄືກັນ ມຶງກໍເປັນຜູ້ຊ່ອຍກູໄດ້ ວ່າຊັ້ນ. ຫັ້ນແຫຼ້ວ 16 ກິໂລແໝ ສູງ 16 ກິໂລ ກວ້າງ 16 ກິໂລແໝ ກວ້າງຄູນຍາວ 16 ກັບ 16 100 ປີເດ້. ບໍ່ແມ່ນ 100 ປີ ມັນ 100 ປີ ມີນາງຟ້າເອົາຜ້າສະໄບມາກວາດເທື່ອໜຶ່ງ ຈົນກວ່າວ່າພູເຂົາສູງນັ້ນລຽບສະເໝີພື້ນ ບໍ່ມີພຽງດັ່ງເນີນ ວ່າຊັ້ນ ມັນກໍສະເໝີກັນນັ້ນແຫຼະ ຈຶ່ງເອີ້ນວ່າກັບໜຶ່ງ ວ່າໄງ. ຫື ຫຼາຍຄັກບາດນີ້. ບາດນີ້ເພິ່ນກໍທຽບອີກຄືເກົ່າ ຫຼຸມລຶກວ່າຊັ້ນ ຫຼຸມນັ້ນກະກວ້າງຄູນຍາວ 16 ກິໂລເໝືອນກັນ 100 ປີອີກ ຈະມີບຸລຸດຜູ້ໜຶ່ງວ່າຊັ້ນ ເອົາເມັດມະໄລ ເມັດໃນໝາກງາໄປຖິ້ມລົງ ຈົນກວ່າຊິເຕັມພຽງປາກຫຼຸມພໍດີ ນັ້ນລະເອີ້ນວ່າກັບວ່າຊັ້ນ. ກູໃຫ້ມຶງຖິ້ມແມ່ງຊຸມື້ນັ້ນ ມຶງລອງເບິ່ງເທື່ອໜ້າ ຖິ້ມເລີຍ ມຶງຖິ້ມຊຸມື້ໃນໝາກງາແໝ ຖິ້ມລົງໄປ ຖິ້ມຊຸມື້ ມຶງຊິໄປປູກທັນບໍ່ວ່າ ມຶງຕາຍກ່ອນເນາະ. ໄກຄັກປານນີ້ ມັນນັບເດ້. ແລ້ວຈັ່ງຊັ້ນແລ້ວ ໄກໂພດເນາະ. ເລື່ອງພວກນີ້ເປັນເລື່ອງອະຈິນໄຕສຳລັບພວກເຮົາ ແຕ່ວ່າບໍ່ອະຈິນໄຕສຳລັບເພິ່ນ. ພວກພຸດທະພູມ ຫຼື ໂພທິວິໄສ ບໍ່ເປັນອະຈິນໄຕສຳລັບເພິ່ນ ແຕ່ວ່າອະຈິນໄຕສຳລັບພວກສາວົກ. ເປັນຈັ່ງຊັ້ນ ມັນເປັນນອກເໜືອຄວາມສາມາດພວກເຮົາ ເພາະວ່າເຂົາເຈົ້າເກີດໂດນ ເກີດໂດນກໍທຸກໂດນແລ້ວວະ ຊິເກັ່ງສ່ຳໃດດຽວນີ້ ເກັ່ງກໍເກັ່ງທຸກແລ້ວວະເນາະ. ເຮົາລັດເອົາຍອດຂອງມັນນຳເພິ່ນໂລດ ເປັນຫຍັງ? ຍອດມັນຢູ່ໃນລົມຫາຍໃຈເຮົານັ້ນເດ້. ຊິຢາກເກັ່ງໄປເຮັດຫຍັງ? ຊິວ່າຊິເກັ່ງໄດ້ຫື ເກີດຕາຍນັບກໍບໍ່ໄດ້. ເປັນຊັ້ນແຫຼະ ຕ້ອງເສຍສະຫຼະຊີວິດທຸກພົບທຸກຊາດປານນີ້. ພູດເຖິງວ່າໃຫ້ພວກເຮົາຢ່າໄປຂີ້ຄ້ານໃນການມາທຳວັດ. ພາສາບ້ານເຮົາເອີ້ນທຳວັດ ແຕ່ວ່າໂດຍນັ້ນກໍຄືເຮົາມາທ່ອງບົນສາທະຍາຍຄຳສອນພະພຸດທະເຈົ້າ. ມັນກໍເປັນພາກພາສາບາລີເນາະ. ບາດນີ້ຄຳແປເຮົາກໍມີ ເພິ່ນເລີຍວ່າທ່ອງບົນຊົງຈຳ ຄ່ອງປາກພ້ອມ ຂຶ້ນໃຈພ້ອມ. ຄ່ອງປາກ ເວົ້າທາງປາກກໍເວົ້າໂລດໆໆໆ ມັນກໍເລີຍ ມັນທະກຸສະເລ ນິຈັນຕັງ ສັນຕັງ ປະທັງ ອະພິສະເມຈາມິ ເລົ່າໄປໂລດ. ຈັກບໍ່ ເອວະເມ ສຸຕັງ ເອກັງ ສະມະຍັງ ພະຄະວາ ພາລະນະສີຍັງ ວິຫະຣະຕິ ອິສິປະເດນິ ຄ່ອງປາກ. ບາດນີ້ນຶກຢູ່ໃນໃຈກໍເໝືອນກັນ ນຶກໃນໃຈເລັວກວ່າຄວາມເວົ້າເມື່ອກີ້ນີ້ເດ້. ນຶກໃນໃຈເລັວກວ່ານີ້ອີກເດ້. ຈັ່ງຊັ້ນແຫຼະ ມັນຈຶ່ງບໍ່ໄດ້ຂັດລີ້ນຂັດລົມ ຈັກວ່າລະ ນຶກໃນໃຈເລັວກວ່ານີ້ສອງເທົ່າສາມເທົ່າ ຫຼື 46 ເທົ່າພຸ້ນບຸ. ພວກເຈົ້າ ເວລາພວກເຈົ້າສວດມົນ ອັນໄຫວ້ພະນີ້ແໝ ຫຍັງ ນະມັດຖຸພຸດທານັງ ນະມັດຖຸໂພທິຍາ ບາງມື້ກໍໄດ້ເຈັດບົດລະ 10 ບົດແລ້ວກໍມີ ຂະໜາດນັ້ນເດ້ ເພາະວ່າເຮົານຶກໃນໃຈ ມັນກໍນັ່ງຊຶງລຶງຢູ່ ຕັ້ງແຕ່ໄດ້ 10 ບົດແລ້ວກໍມີ ເຈັດບົດແລ້ວກໍມີ ມັນເລັວເດ້ການນຶກ ນັ້ນແຫຼະ ມັນກໍຂຶ້ນຢູ່ການຝຶກເດ້ ບໍ່ແມ່ນວ່າຊິມານຶກເອົາແບບນັ້ນເດ້ ເຮົາຝຶກມາພໍແຮງແລ້ວໃນມື້ນີ້ນະ ຝຶກເວົ້າໃຫ້ເລັວ ຝຶກສວດໃຫ້ເລັວ ມື້ນີ້ໄດ້ທັງນັ້ນແຫຼະ ຖ້າຊິເວົ້າເລື່ອງປາຕິໂມກຕິ 32 ນາທີ ພວກນີ້ຍັງຊ້າຢູ່ນີ້ 40 ມັ້ງ 50 ມັ້ງ ສວດໃໝ່ຍັງຍາວ ກູເມື່ອຍນັ່ງ ບໍ່ມານັ່ງນຳສູດອກ ເວົ້າເອງຜູ້ດຽວກໍໄດ້ເນາະ ຕາສິນ ອັນໃດກໍລົງຕາສິນນັ້ນແຫຼະ ຖ້າບໍ່ມີສະໝອງກໍລົງຕາສິນ ມີສະໝອງກໍແກ້ວຄືຫີນກໍລົງຕາສິນ ນັ້ນແຫຼະ ຈັ່ງວ່າໃຫ້ພວກເຮົາທ່ອງບົນຊົງຈຳ ໃຫ້ຄ່ອງປາກຂຶ້ນໃຈ ຮູ້ແຈ້ງແທງຕະຫຼອດ ດ້ວຍຄວາມໝາຍແຫ່ງຄຳສອນເປັນຢ່າງດີ ພຸດທະເຈົ້າເທດສະໜາເປັນພາສາບາລີ ເປັນພາສາບັງຄົດນະ ເປັນພາສານັ້ນ ໃນສະໄໝນັ້ນ ມັນກໍເທດສະໜານັ້ນ ກໍຄວາມໝາຍກໍເພິ່ນມາແປອອກມາແລ້ວກໍຄື ດູກ່ອນພິກສຸທັງຫຼາຍ ທະເວເມ ພິກຂະເວ ອັນຕາ ປະພາຊິເຕນະ ເຕນະ ວິໂສຕະພາຍະ ໂຍກາຍັງ ກາເມສຸ ກາມະສຸຂາລິການຸໂຍໂຄ ນະຫິໂນ ຄະໂມ ປຸຖຸຊະນິໂກ ອະລິໂຍ ນະທັດສັນຕິໂຕ ມື້ນີ້ ບັດນີ້ພາສາເຮົາ ເຮົາກໍໄປແປເອົາຕົວະ ດູກ່ອນພິກສຸທັງຫຼາຍ ພວກເທີຢ່າເຂົ້າໄປໃກ້ໃນທີ່ສຸດແຫ່ງສອງສ່ວນ ຢ່າທຳໃຫ້ກາຍລຳບາກຢ່າງໜຶ່ງ ຢ່າເຂົ້າໄປສຸດໂຕ່ງໃນຕັນຫາຢ່າງໜຶ່ງ ວ່າໄປແມ່ນບໍ່ລະ? ກາມະສຸຂາລິການຸໂຍກ ຫິໂນ ຄະໂມ ປຸຖຸຊະນິໂກ ອະລິໂຍ ນະທັດສັນຕິໂຕ ນີ້ເຮົາກໍມາແປເອົາຕົວະ ເຮົາຊິເອົາແຕ່ຄຳແປໄປນຳ ແຕ່ກໍຕ້ອງໄດ້ສອງພາສານີ້ລະ ພາສາຂອງຕົວເອງ ຊຶ່ງເປັນພາສາເຮົາເຂົ້າໃຈໄດ້ ພາສາໃຈເຮົາເອງ ພາສາເປັນພາສາມະຄົດ ເມືອງມະຄົດ ເລີຍເອີ້ນວ່າພາສາມະຄົດຊະ ເປັນຊັ້ນ ສະໄໝນັ້ນ ເປັນຕາມຍຸກຂອງມັນ ບັດນີ້ເຮົາ ເຊື່ອວ່າເຮົາຊົງຈຳໄດ້ແລ້ວ ຕາຍໄປເກີດໃນສະຫວັນຊັ້ນຕ່າງໆນະ ຈາຕຸມຈັກຊິທັນບໍ່ທັນເດີ ເພາະວ່າມັນ 50 ປີມະນຸດເທົ່າກັບ 1 ວັນ ອາຍຸມັນກໍບໍ່ຫຼາຍເນາະ 50 ປີມະນຸດເທົ່າກັບ 1 ວັນເດ້ ແຕ່ວ່າຊັ້ນດາວະດຶງອາດຊິທັນຢູ່ນະ ລ້ານກວ່າປີໜຶ່ງ ແລ້ວກໍໄປບວກກັນເອົາ 50 ປີມະນຸດເທົ່າກັບ 1 ວັນ 100 ປີມະນຸດເທົ່າກັບ 1 ວັນມັ້ງ 200 ປີມະນຸດເທົ່າກັບ 1 ວັນມັ້ງ ແຕ່ລະຊັ້ນແຕ່ລະຊັ້ນມີອາຍຸຂອງມັນເດ້ ໄປໄລ່ເບິ່ງເອົາ ເຮົາກໍລືມແລ້ວ ຖ້າເວົ້າເລື່ອງອັນນີ້ ທ່ອງຈຳໄດ້ເບິດທຸກຢ່າງໃນພະໄຕປິດົກ ບາດມາຮອດມື້ນີ້ຈຳຫຍັງບໍ່ໄດ້ຈັກຢ່າງ ບາດຊິເວົ້າກໍເວົ້າຂຶ້ນໂລດ ຄິດຈະບໍ່ອອກ ແປກປະຫຼາດຄືຫຍັງນີ້ເດ້ ຕອນເຮົາຢູ່ບ້ານຕາດ ເຮົາຢູ່ກຸຕິສູງ ມີໜັງສືຢູ່ 800 ເຫຼັ້ມ ຖ້າອ່ານໜັງສືບໍ່ຈົບໃນອາທິດໜຶ່ງ ເພິ່ນຊິໃຫ້ໜີ ແມ່ ກູຕ້ອງອ່ານມື້ລະ 100 ເຫຼັ້ມກວ່າໆ ງຶດຄືຫຍັງນີ້ ບໍ່ໄດ້ຄິດວ່າຊິຈົບຈັກເມັດເດ້ ເຈັດແປດເຫຼັ້ມນີ້ເດີວ່າ ແມ່ ເຮັດຈັ່ງໃດນໍວ່າ ກໍບໍ່ຮູ້ລະ ທຽນເດ້ ບໍ່ໄດ້ມີໄຟຟ້າເດ້ ຊິບອກໃຫ້ ເອົາຕັ່ງອັນໜຶ່ງມາຕັ້ງທຽນໄວ້ ຄ້ຳໃສ່ຈັ່ງຊີ້ເລີຍ ຈັ່ງໃດບໍ່ລະ ອ່ານເອົາເອງກໍໄດ້ ລຶກໆໆໆໄປເລີຍ ຈຳໄດ້ພ້ອມ ເລີ່ມຕົ້ນແລກຈຳໄດ້ເບິດເລີຍ ພະໄຕປິດົກກໍຈຳໄດ້ ຈຳໄດ້ວ່າມີຈັກເຫຼັ້ມ ແຕ່ລະສະບັບມີຈັກເຫຼັ້ມ ມີຈັກໜ້າ ມີຈັກວັກ ມີຈັກໂຕອັກສອນ ມີສະຫຼະອິຈັກໂຕ ມີສະຫຼະອາຈັກໂຕ ມີສະຫຼະຈັກໂຕພ້ອມ ແຕ່ວ່າດຽວນີ້ຈຳຫຍັງບໍ່ໄດ້ເລີຍ ສົງໄສມັນເລີໄປແລ້ວດຽວນີ້ ຂະໜາດນັ້ນເດ້ ມີໂຕນອໜູຈັກໂຕ ມີໂຕຄໍຄວາຍຈັກໂຕ ກໍໄກ່ຈັກໂຕເດ້ ໄລ່ແຍກໄດ້ຂະໜາດນັ້ນເດ້ ນັ້ນແຫຼະ ດຽວນີ້ບໍ່ໄດ້ຫຍັງຈັກຢ່າງ ດຽວນີ້ ຈັ່ງຊັ້ນ ໄດ້ແຕ່ເວົ້າເອົາເອງຈັ່ງຊີ້ແຫຼະ ນັ້ນແຫຼະ ຂະໜາດນັ້ນ ວ່າພວກເຮົາທ່ອງບົນຊົງຈຳ ແຕ່ກໍແປໃຫ້ມັນໄດ້ ບາງທີພິກສຸເພິ່ນກໍເລີດ ໝາຍເຖິງວ່າເພິ່ນຄ່ອງສະເພາະທາງຂອງເພິ່ນເນາະ ບາງອົງກໍແຕກສານໃນທຳມະຈັກ ເພິ່ນກໍຊິສະແດງທຳມະຈັກມັ້ງ ແມ່ນບໍ່? ບາງອົງກໍແຕກສານໃນອະນັດຕະລັກຂະນະສູດ ວ່າດ້ວຍຄວາມບໍ່ມີຕົວຕົນເນາະ ເພິ່ນກໍຊິສະແດງເລື່ອງອະນັດຕະລັກຂະນະສູດຂອງເພິ່ນໄປ ບາງອົງຄ່ອງອະທິຕະປະລິຍາຍະສູດນະ ເພິ່ນກໍຊິສະແດງທຳຂອງເພິ່ນໄປ ມັນເປັນເອຕະທັກຂະເດ້ ໝາຍເຖິງເລີດຄົນລະຢ່າງຄົນລະທາງ ໝາຍຄືຄວາມຄ່ອງແຄ້ວ ແລະ ຊຳນານໃນແຕ່ລະຂະແໜງ ແຕ່ລະຢ່າງ ແຕ່ລະທາງ ພວກເຮົາກໍບໍ່ຮູ້ຊິຄ່ອງແຄ້ວຫຍັງ ກໍຟາດແມ່ງເບິດຫັ້ນແຫຼະ ໃຊ່ບໍ່ລະ? ອົງນີ້ຂຶ້ນໄປ ເທົ່ານັ້ນບໍ່ເຂົ້າໃຈ ອ້າວ ອົງນີ້ຂຶ້ນໄປ ເຂົ້າໃຈອົງນີ້ ເພາະວ່າເພິ່ນຊິ ຕາມຄອງຂອງມັນເອງ. ຍັງມີຢູ່ທຸກຍຸກທຸກສະໄໝນັ້ນແຫຼະ ໃນການສະໄໝທີ່ມີພະພຸດທະເຈົ້າເກີດຂຶ້ນ ຫຼື ລະສາສະໜາຂອງພຸດທະເຈົ້າອົງນີ້ບໍ່ທັນໄດ້ອັນຕະທານ ແມ່ນບໍ່ລະ? ຖ້າອັນຕະທານແລ້ວກໍມືດມົນອົນທະການລະໜ້າຄົນບັດນີ້ ເຫຼືອແຕ່ພະໂພທິສັດຊິລົງມາພາໝູ່ສັບພະສັດທັງຫຼາຍບຳເພັນຄຸນງາມຄວາມດີ. ພະປັດເຈກເພິ່ນກໍບໍ່ຕັ້ງສາສະໜາເດ້ ບັນລຸໃຜບັນລຸມັນແລ້ວໂລດເດ້. ແລ້ວກໍບໍ່ໄດ້ແຕ່ງໂຕງາມໆ ຄືເຮົາຊຸມື້ນີ້ເດ້. ຜ້າເພິ່ນກໍຖະຫຼາກສີເດ້ ໄດ້ສີຂຽວ ໄດ້ສີແດງ ໄດ້ສີຊົມພູ ຫຍິບໃສ່ກັນຢູ່ລຸມຕູມຍາມ ຕູຍຸຕາຍະເດ້. ບາດນີ້ຄົນກໍຊິ ບາງຄົນກໍໄປດູຖູກເພິ່ນວ່າເປັນໂລກເຮື້ອນມັ້ງ ວ່າເປັນຂໍທານນັ້ນນີ້ມັ້ງ ສາລະພັດແຕ່ຊິວ່າໄປ ບາບມັນກໍຕົກກັບຜູ້ດູຖູກ ຈັ່ງຊັ້ນແຫຼະ. ແລ້ວເພິ່ນກໍບໍ່ສະແດງທຳດອກ ແຕ່ວ່າເປັນເຂດເນື້ອນາບຸນໄດ້ຢູ່ ເຮົາບໍ່ຮູ້ຈັກ. ຫ້ວຍ ແຕ່ພະສະແດງຢູ່ຊຸມື້ນີ້ ຍັງບໍ່ໄດ້ຮູ້ຈັກເດ້ວ່າສ້າງຄຸນນະປະໂຫຍດອີ່ຫຍັງ. ພາຄົນທຳຄຸນງາມຄວາມດີ ພາຄົນບໍ່ບຽດບຽນຄົນ ມັນຍັງບໍ່ຮູ້ຈັກເດ້ຄົນຊຸມື້ນີ້ ແມ່ນບໍ່ລະ? ຊິໄປເວົ້າຫຍັງກັບສະໄໝນັ້ນ ມືດມົນອົນທະການຢູ່ແລ້ວ. ເມື່ອອັນຕະທານໃນສາສະໜາພຸດທະເຈົ້າໂຄດົມ ໝາຍເຖິງວ່າອັນຕະທານແຫ່ງສາສະໜາພຸດທະເຈົ້າໂຄດົມ ບໍ່ທັນໄດ້ແມ່ນອັນຕະທານແຕ່ລະກັບ ຄົນລະຢ່າງກັນ. ເພິ່ນກໍຊິປາກົດພະທາດຊິລວມຕົວກັນອີກທີໜຶ່ງ ແລ້ວເພິ່ນຊິສະແດງທຳຢູ່ 7 ມື້. ມະນຸດໄມ່ຮູ້ເລື່ອງ ຈັກວ່າລະ ມະນຸດຄົນບໍ່ຮູ້ເລື່ອງ ສັດບໍ່ຮູ້ເລື່ອງ ເທວະດາຮູ້ເລື່ອງ ເທວະດາຟັງທຳນ້ຳຕາໄຫຼໄຫ້ໄປນຳ ຈັ່ງຊິລວມຕົວກັນ ກະເຕໂຊທາດກໍໄໝ້ຖິ້ມ ຈັກວ່າລະ. ນີ້ເອົາແຄ່ພື້ນຖານມັນສາກ່ອນ ຢ່າສຸດເຖາະ ບໍ່ຈັກດອກພວກສຸດນີ້ ແຕ່ກໍໄໝ້ ຮຽກວ່າເປັນພຸດທະນິມິດ ເປັນພຸດທະນິມິດ. ພະພຸດທະເຈົ້າຊິສະແດງທຳຢູ່ 7 ມື້ ແລ້ວກໍຊິເກີດອັນ ແລ້ວກໍເກີດເຕໂຊທາດ ໄຟກໍໄໝ້ລະລາຍລົງໄປ ສູນຫາຍໄປ ຄົນກໍຂ້າກັນຢ່າງບໍ່ລຶ້ງທຶງຖືກ ຈັ່ງຊັ້ນແຫຼະ. ຖ້າອັນຕະທານຕະລະກັບກໍອີກຢ່າງໜຶ່ງເດ້ ຈັ່ງເພິ່ນກໍເກີດດວງອາທິດຂຶ້ນດອກ ອັນນັ້ນ ເຈັດດວງນັ້ນທີ່ວ່ານັ້ນນະ. ໂອ້ຍ ແຕ່ດວງດຽວກໍພໍແຮງແລ້ວເວີຍເນາະ ຊິໄປເວົ້າຫາມີຮອດເຈັດດວງເນາະ ແມ່ນບໍ່ລະ? ນັ້ນແຫຼະ ແຕ່ວ່າຫຼາຍໆຢ່າງທີ່ແນະນຳໃຫ້ທຸກຄົນ ທຸກກໍເພາະຈິດ ສຸກກໍເພາະຈິດ ເພາະຄວາມຄິດຂອງເຮົາເອງເຂົ້າໄປໄດ້ຍຶດໝັ້ນຖືໝັ້ນອັນໃດອັນໜຶ່ງ. ແຕ່ວ່ານີ້ ຈິດມັນຮັບຮູ້ ຮູ້ສຶກແລ້ວ ແຕ່ວ່າມັນຊິຄິດເຖິງຫຍັງເທົ່ານັ້ນແຫຼະ. ບາງທີເຮົາອາດຊິຄິດເຖິງພະພຸດທະຮູບມັ້ງ ມັນກໍເປັນການຊົງຊານຄືກັນນັ້ນແຫຼະ ເຂົ້າໃຈບໍ່ລະ? ບາງທີກໍນຶກເຖິງພະສົງທີ່ເຄົາລົບນັບຖືມັ້ງ ບາງທີກໍລະລຶກນຶກເຖິງຄຳສອນພຸດທະເຈົ້າມັ້ງ ມີຄຳບໍລິກຳອັນໃດອັນໜຶ່ງມັ້ງ. ບາງຄົນຕາຍ ນະໂມພຸດທັດສະ ນະໂມທຳມັດສະ ນະໂມສັງຄັດສະ ຕາຍໄປສະຫວັນເດ້ລະ. ນີ້ລະ ມັນກໍມີເລື່ອງລາວໃນອະດີດນິທານເຍອະແຍະດອກ. ເດັກນ້ອຍມັນປ່ວຍ ເດັກນ້ອຍມັນປ່ວຍ ພໍ່ເລີຍພາໄປຫາໝໍ ພໍ່ພາໄປຫາໝໍ ແຕ່ວ່າກໍບໍ່ທັນໄດ້ເຖິງໝໍ ກໍຄ່ຳກາງທາງກ່ອນ ເລີຍພາກັນມານອນຢູ່ໃຕ້ກວຽນ. ໃນຂະນະນັ້ນກໍດຶກ ກໍຊິຈັກດຶກບໍ່ດຶກລະ ກໍວ່າມືດແລ້ວນີ້ລະ. ຜູ້ພໍ່ນັ້ນໄປ ກຳລັງຊິຈຸດໄຟ ຕິດໄຟຢູ່ ໂລກໄຂ້ນີ້ກຳເລີບຢ່າງໃຫຍ່ ໂລກມັນປ່ວຍນັ້ນລະ ໄຂ້. ພວກອະມະນຸດຕ່າງໆ ພວກຜີພວກເປດກໍວ່າໄປ ມາຫຸ້ມຊຸມລຸບຢູ່. ເພິ່ນນີ້ເກີດຄວາມຢ້ານຫວັ່ນໄຫວຂຶ້ນມາ ບໍ່ຮູ້ຈັກຊິລະລຶກເຖິງຫຍັງ ກໍເລີຍລະລຶກເຖິງວ່າ ນະໂມພຸດທັດສະ ຂໍຄວາມເຄົາລົບນອບນ້ອມຂ້າພະເຈົ້າສົມຕໍ່ພຸດທະເຈົ້າທຸກພະອົງ. ນະໂມທຳມັດສະ ນຶກເຖິງພະທຳ, ນະໂມສັງຄັດສະ ໝາຍເຖິງນຶກເຖິງພະສົງທັງໝົດນັ້ນແຫຼະ. ພວກຜີພວກເປດຖອຍອອກໄປ ເກີດຄວາມເຢັນເຂົ້າມາໃນໃຈ ພໍດີກັບຕາຍ ໄປເກີດສະຫວັນ ຈັ່ງຊັ້ນແຫຼະ. ຫຼືບາງຄົນກໍຈະຕາຍດ້ວຍ ນະໂມຕັດສະ ພະຄະວະໂຕ ກໍໄດ້ນີ້ນະ. ຈັ່ງວ່າໃຫ້ເອົາອັນໃດອັນໜຶ່ງເປັນເຄື່ອງລະລຶກໄວ້ແດ່ ບໍ່ຕ້ອງໄປເອີ້ນປູ່ຍ່າຕາຍາຍ ບໍ່ຕ້ອງໄປເອີ້ນຄົນນັ້ນຄົນນີ້ມາຊ່ອຍເຈົ້າຂອງດອກ. ບໍ່ຕ້ອງໄປເອີ້ນສິ່ງສັກສິດມາຊ່ອຍດອກ ມັນຊ່ອຍບໍ່ໄດ້. ເປັນຈັ່ງຊັ້ນ ກໍເລີຍຢາກໃຫ້ພວກເຮົາລະລຶກເຖິງສະເພາະພະພຸດ ພະທຳ ພະສົງ ເປັນທີ່ເພິ່ງ ເປັນສະລະນະ ເປັນທີ່ລະລຶກນຶກເຖິງທຸກສິ່ງທຸກຢ່າງ. ແຕ່ເຮົາເຂົ້າໃຈຫຼັກຈິດ ຈິດກັບຜູ້ຮູ້ສັ່ງສົມໄປເບິດ. ອາການຂອງຜູ້ຮູ້ ອາການຈິດຄືການຄິດ ຈິດ ຮູ້ສັ່ງສົມຊົງຈຳໄວ້ແລ້ວ. ຄຳວ່າຈິດນີ້ລວມໃນສັນຍາ ເວທະນາ ສັນຍາ ສັງຂານ ວິນຍານ ລວມແລ້ວເປັນຈິດ ເອີ້ນວ່າຮູ້ ເປັນທາດຮູ້ອັນໜຶ່ງທີ່ຮັບໄວ້ ບັນທຶກໄວ້. ມະໂນໝາຍເຖິງຄິດ ປຸງແຕ່ງຕ່າງໆ ສາລະພັດ ວາດພາບ ຈິນຕະນາການ. ວິນຍານໝາຍເຖິງການຮັບຮູ້ຄວາມຮູ້ສຶກ ຈັ່ງມີຄວາມຍິນດີພໍໃຈ ແລະ ໄມ່ພໍໃຈ ເຂົ້າໃຈບໍ່ລະ? ຈິດ ມະໂນ ວິນຍານ. ຖ້າຈິດນີ້ມັນຮູ້ຢູ່ແລ້ວ ເຮັດຈັ່ງໃດເຮົາຊິບໍ່ຄິດບໍ່ນຶກ? ເວທະນາເກີດບໍ່ໄດ້. ຖ້າບໍ່ຄິດ ບໍ່ມະໂນ ຫຼືບໍ່ເຈດຕະນາໃນການຄິດ ຄວາມຮູ້ສຶກຊິຮັບເກີດບໍ່ໄດ້ ພົບດັບ. ມັນບໍ່ມີໝ່ອງໄປ ບໍ່ມີໝ່ອງມາ ເພາະວ່າຈິດບໍ່ມີທີ່ຕັ້ງ ກໍວ່າໄປ. ຄວາມຮູ້ສຶກບໍ່ໄດ້ໄປຕັ້ງຢູ່ນຳບຸກຄົນທີ່ຄິດເຖິງ ເອີ້ນວ່າຈິດໄມ່ມີທີ່ຕັ້ງ. ພົບມັນເປັນດຸດດັ່ງຜືນນາ ມັນກໍເກີດບໍ່ໄດ້ທັນຕົວ ມັນບໍ່ມີອາລົມນະ. ນັ້ນແຫຼະ ມັນເລີຍໄປຈັ່ງຊີ້. ບັດນີ້ພວກເຮົາກໍເອົາຕາມສົມຄວນແກ່ພວກເຮົາເຮັດໄດ້ຊະ. ໄຫວ້ພະແດ່ ເຈດຕະນາໃນການຮັກສາສິນດ້ວຍຕົນເອງແດ່. ຄົນບາງຄົນກໍຢາກເຂົ້າວັດຟັງທຳ ຢາກປະຕິບັດທຳຢູ່ ແຕ່ວ່າກັງວົນເລື່ອງສິນເຈົ້າຂອງບໍ່ບໍລິສຸດ. ບາງຢ່າງເພິ່ນກໍສອນວ່າ ຖ້າສິນບໍ່ບໍລິສຸດນີ້ ຢ່າຫວັງວ່າຊິໄດ້ສະມາທິ ຢ່າຫວັງວ່າຊິບັນລຸ ຢ່າຫວັງວ່າຊິມີປັນຍາ ແມ່ນບໍ່? ເຮົາຊິນຳຄຳສອນພະພຸດທະເຈົ້າອອກມາເວົ້າ ເຮົາຊິນຳຄຳສອນອອກມາເວົ້າ. ເວລາໃດ ຂະນະໃດ ຄູໃດ ທີ່ເຮົານຶກເຖິງລົມຫາຍໃຈເຂົ້າອອກ ເນຍ ເວລານັ້ນ ຄຳວ່າຈິດເຈດຕະນາ ຄຳວ່າມະໂນນຶກຕ່າງໆ ທີ່ຈະໄປຂ້າສັດ ລັກຊັບ ປະພຶດຜິດໃນກາມ ໂກຫົກໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ແລະ ມີຈິດທີ່ຈະດື່ມສຸລາເມໄລ ໄມ່ມີ ເວລານັ້ນນະບໍລິສຸດ ເຂົ້າໃຈບໍ່ລະ? ພວກມີອາຊີບຂ້າເປັດຂ້າໄກ່ຢູ່ກໍຂ້າໄປ ເຮັດໄປ ເປັນອາຊີບໄປ. ພວກຫາຢູ່ຫາກິນກັບປູກັບປາຫາໄປ ພວກມີອາຊີບກັບງົວກັບຄວາຍຂ້າໄປ ເຮັດໄປ ຫຼືຫຍັງກໍເຮັດໄປຊະກ່ອນ. ມັນເປັນແຄ່ເລື່ອງຊີບ ຖ້າບໍ່ເຮັດມັນກໍບໍ່ໄດ້ກິນ ແມ່ນບໍ່ລະ? ນັ້ນແຫຼະ ຖ້າເຮົາເຂົ້າໃຈແລ້ວ ໃນເລື່ອງວ່າ ເວລາໃດຂະນະໃດຄູໃດນີ້ ທີ່ເຮົານຶກເຖິງລົມຫາຍໃຈເຂົ້າອອກ ເວລານັ້ນຂະນະນັ້ນຄູນັ້ນ ສິນມັນບໍລິສຸດເລີຍ ມັນບໍ່ມີເຈດຕະນາໃນການຊິໄປຂ້າໄປລັກຂອງໃຜ ເຂົ້າໃຈບໍ່ລະບາດນີ້? ນີ້ຄືຄຳສອນພຸດທະເຈົ້າ ບໍ່ທັນໄດ້ແມ່ນອັນອື່ນໆ. ບາງທີເພິ່ນກໍອາດຊິສອນສະເພາະທຳ ສອນສະເພາະບຸກຄົນນັ້ນນາ ບາດນີ້ເລີຍໄປຖືເອົາມາເປັນຫຼັກຕາຍໂຕຂອງສ່ວນລວມບໍ່ໄດ້ ຖືບໍ່ໄດ້. ຖ້າຊິຖືເອົາຂອງພຸດທະເຈົ້າໂລດ. ສັນຕະຕິອາມາດຂ້າຄົນບັກເປັນແສນກວ່າ 200,000 ຕົວະ ກໍຄືບັນລຸອະລະຫັນໂລດ ແມ່ນບໍ່ລະ? ແຕ່ວ່າບາງຄົນບໍ່ຮູ້ຈັກເລື່ອງລາວມັນຊື່ໆ. ບາດນີ້ເຮົາເວົ້າແຄ່ວ່າຫຼັກປະຕິບັດມັນນີ້ ຝຶກຊ້ອມຕົວເອງໃນການທຳໃຫ້ເກີດຄວາມເຄີຍຊິນ. ປາສຈາກການງານແລ້ວ ຊິເປັນສາວໂຮງງານເຢັບຜ້າເຢັບກະເປົາ ຊິເປັນພະນັກງານຫ້າງ ຊິເປັນພະນັກງານເສີບເຫຼົ້າໃນບາ ແມ້ກະທັ່ງໂສເພນີຂາຍໂຕກະຊ່າງ ຫຼືອາຊີບຫຍັງກະຊ່າງ ມັນຕ້ອງມີເວລານອນແມ້ ມັນຕ້ອງພັກແມ້ ໃຜກະດີ ແມ່ນບໍ່ລະ? ເຈົ້າຊິເປັນກຸກ ເປັນຮ້ານອາຫານ ເປັນຫຍັງກະແລ້ວແຕ່ ມັນຕ້ອງມີເວລານອນ. ເຈົ້ານອນກາງເວັນ ກະກາງເວັນ ຫຼືກະກາງຄືນກະຊ່າງ ເວລານອນນັ້ນນະ ຫັດຝຶກຕົນເອງກາບພະ ກາບລົງໄປໂລດ ພຸດທັງສະລະນັງຄັດສາມິ ທຳມັງສະລະນັງຄັດສາມິ ສັງຄັງສະລະນັງຄັດສາມິໂລດ ຫຼືຈະເອົານະໂມສາມກໍ ສາມຈົບກ່ອນກໍແລ້ວແຕ່ ແລ້ວຕັ້ງຕາມໂດຍພຸດທັງ ທຳມັງ ສັງຄັງ ແລ້ວກໍຕັ້ງຈິດເຈດຕະນາແໝ ສາທຸເຂົ້າໄປລະ ຂ້າພະເຈົ້າຂໍຕັ້ງຈິດເຈດຕະນາໃນການຮັກສາສິນນັບຕັ້ງແຕ່ບັດນີ້ເປັນຕົ້ນໄປ ຈົນກວ່າຂ້າພະເຈົ້າຈະຕື່ນນອນ ເມື່ອຕື່ນນອນແລ້ວເລີກກັນ ໃນຂະນະນັ້ນ ແລ້ວກໍນອນໄປຕິບາດນີ້ ຈັກວ່າລະ ນີ້ເຮັດໃຫ້ມັນຊິນ ເຮັດໃຫ້ມັນເກີດຄວາມຄຸ້ນເຄີຍໃນການຄິດ ເພາະທຸກຢ່າງເກີດຈາກຈິດ ຈິດມີພະລັງມະຫາສານ ຄິດຈະຂ້າຄົນມັນກໍໄປຂ້າໄດ້ຄືກັນເດ້ ເວລາມັນໂມໂຫເນາະ. ນັ້ນແຫຼະ ສຳລັບເປັນໄປຕາມປຸຖຸຊົນທັງຫຼາຍ ແຕ່ວ່າຢາກປະຕິບັດຢູ່ ຢາກເຂົ້າວັດ ຢາກນັ້ນນີ້ຢູ່ ແຕ່ວ່າມາຂ້ອງມາຄາໃນເລື່ອງຂອງສິນນີ້ແຫຼະ. ບາງອົງກໍເວົ້າ ເວົ້າ ອຸ້ຍ ບໍ່ທຳມະດາເລີຍ ເວົ້າຄັກຄືຫຍັງເລີຍ ວ່າຖ້າສິນບໍ່ບໍລິສຸດຈັ່ງຊັ້ນຈັ່ງຊີ້ໄປເນາະ. ຈັ່ງຊັ້ນແຫຼະ ບາດນີ້ກໍເລີຍຢາກໃຫ້ທຸກຄົນນັ້ນນະ ຄ່ອຍໆຝຶກຕົນເອງໃນການເຈດຕະນາໃນການຮັກສາ ບັດເຮັດທຸກມື້ຊຸມື້ ມັນກໍຄ່ອຍໆບໍລິສຸດຂຶ້ນໄປເລື້ອຍໆ. ການງານກໍປ່ຽນເດ້ ຊິບອກໃຫ້ ອາຊີບການງານກໍປ່ຽນພ້ອມ. ນີ້ໃນລະດັບພື້ນຖານຢ່າງໜຶ່ງ. ແລະ ຊຸມື້ນີ້ມັນງ່າຍແລ້ວ. ກໍອາໄສໂລກສະໄໝໃໝ່ ເທບອອກໄປໃນໂລກໂຊຊຽວນີ້ ເຫັນບໍ່? ເບິ່ງໂທລະທັດບ້າງ ຫຼືຈາກການໄດ້ຍິນໄດ້ຟັງ ຈາກການບັນທຶກເອົາແຟລດໄດຣ ຫຼືເອົາຫຍັງມາຟັງບ້າງ. ຖ້າໃຈດີພວກເຈົ້າ ເຈົ້າຊິຫາປູຫາປາຫາຫຍັງຢູ່ກໍແລ້ວແຕ່ ອາຊີບໃດກໍຊ່າງ ຖ້າວ່າງຈາກການມາໄດ້ພູດຄຸຍ ພວກເຈົ້າກໍຟັງທຳໄປນຳ ຮັ່ງດີ ແຕ່ວ່າລະ ຟັງອົງໃດກໍໄດ້ທີ່ສອນກ່ຽວກັບພາວະນາເດ້. ແຕ່ວ່າທີ່ສອນກ່ຽວກັບໃຫ້ໄປເຮັດເລື່ອງສິ່ງສັກສິດ ສະເດາະເຄາະສະເດາະແຂກ ຢ່າໄປຟັງເດ້ ອັນນັ້ນມັນສະເດາະບໍ່ໄດ້ນະ. ເລື່ອງແກ້ກຳ ເລື່ອງຫຍັງ ຢ່າໄປວ່າມັນ ອັນນັ້ນຢ່າໄປຟັງ. ເລື່ອງແລ່ນໄປຫາສິ່ງສັກສິດ ບູຊາພະລຸ້ນນັ້ນລຸ້ນນີ້ ບໍ່ໄດ້ວ່າແຕ່ພະເນາະ ນາກລຸ້ນນັ້ນລຸ້ນນີ້ກໍວ່າ ຫຼືໜັງບັກປ່ອງບັກແກ້ວນະ ອີ່ຫຍັງກຸມານທອງຈັ່ງຊີ້ນະ ຫຼືໄປຫາບູຊາອີ່ຫຍັງ ອັນແມງສະຫງອບນະ ຊ້າງ ເຮັດເປັນຄົນອ້ວນຕ້ອງປ້ອງ ແລ້ວກໍມີງວງອອກມານະ ເຂົາເອີ້ນຫຍັງ ພິຄະເນດບໍ? ຂອງເຮົາບໍ່ໄດ້ສົນໃຈຕົວນັ້ນ ແມງສະຫງອບເຮົາເອີ້ນ ເອົາມາຂົ້ວ ຈັ່ງຊັ້ນແຫຼະ ບູຊານົງບູຊານາກຈັ່ງຊີ້ ໃຫ້ລະອອກໃຫ້ເບິດ. ແມ່ນພວກເຈົ້າຊິທຳບາບທຳກຳຢູ່ຢ່າງອື່ນກໍຊ່າງ. ເຢ ເກຈິ ພຸດທັງ ສະຣະນັງ ຄະຕາເສ ນະ ເຕ ຂະມິດສັນຕິ ອະປາຍະພູມິງ ປະຫາຍະ ມະນຸດສັງ ເຕຫັງ ເທວະກາຍັງ ປະລິປຸເຣສັນຕິ. ນີ້ ບຸກຄົນທັງຫຼາຍເຫຼົ່າໃດເຖິງແລ້ວ ຖືເອົາແລ້ວ ຊຶ່ງພະລັດຕະນະໄຕ ອັນມີພະພຸດ ພະທຳ ພະສົງ ເປັນທີ່ເພິ່ງ ເປັນທີ່ລະລຶກນຶກເຖິງ ບຸກຄົນທັງຫຼາຍເຫຼົ່ານັ້ນ ເມື່ອແຕກກາຍທຳລາຍຂັນແລ້ວ ຍ່ອມເປັນຜູ້ຫ່າງໄກຈາກອະບາຍະພູມ ມີມະນຸດ ແລະ ເທວະດາເປັນທາງໄປເທົ່ານັ້ນ. ນີ້ ພວກນີ້ ບົດນີ້ດຶງມາຈາກໃສ? ກໍດຶງມາຈາກມະຫາສະໄໝສູດເດ້ຊັ້ນ ເຫັນບໍ່ລະ? ເຢ ເກຈິ ພຸດທັງ ສະຣະນັງ ຄະຕາເສ ນະ ເຕ ຂະມິດສັນຕິ ອະປາຍະພູມິງ ປະຫາຍະ ມະນຸດສັງ ເຕຫັງ ເທວະກາຍັງ ປະລິປຸເຣສັນຕິ ຕິ ນັ້ນນະ. ນັ້ນແຫຼະ ດຶງມາຈາກຕົວນີ້ ໂດຍຈາກປາກຂອງພວກຍັກ ຫຼື ເທວະດາ ເຮົາກໍໄດ້ຍິນຄືກັນ ເຮົາກໍຖາມໄດ້ຄືກັນ. ເປັນເທວະດາມາແຕ່ສະໄໝໃດ ຫຼືວ່ານີ້ ປ່ຽນທະວີພົບນີ້ມາຈາກສະໄໝໃດ ເຂົາກໍບອກ. ນັ້ນແຫຼະ ເຂົາກໍບອກແບບນີ້. ແຕ່ກ່ອນນັ້ນເປັນຄົນໃຈຮ້າຍ ເຫັນບໍ່? ເປັນຄົນໃຈຮ້າຍ ເປັນຄົນສູນເລັວ ພວກນີ້. ເອົາ ມຶງລອດມາໄດ້ຈັ່ງໃດ ມຶງຄືໄດ້ໄປເປັນເທວະດາແບບນີ້ນະ? ກໍນຶກເຖິງພະພຸດທະເຈົ້າ ພະທຳ ພະສົງນັ້ນແຫຼະ. ນີ້ທີ່ຄືຈາກປາກຂອງເທວະດາ ເຂົາເວົ້າໃຫ້ຟັງ. ບັດໃນພະສູດມັນກໍມີຢູ່ແລ້ວ ໄປຫາເອົາເອງ. ສ່ວນໃນລົດແຫ່ງທຳ ຫຼື ປະສົບການ ກັບມີຄວາມພຽນພະຍາຍາມຝຶກຝົນຕົນເອງ ຜູ້ມີອຸປະນິໄສຮູ້ໄດ້ກໍຮູ້ໄດ້ນະ ເຫັນໄດ້ ຄຸຍກັນກັບເຂົາໄດ້ ຈັ່ງຊັ້ນ. ກໍເລີຍວ່າທຸກຄົນນັ້ນນະ ຢ່າໄປຖື ຢ່າໄປລະລຶກນຶກເຖິງສິ່ງອື່ນເລີຍ ນອກຈາກພະພຸດທະເຈົ້າ. ພຸດທະເຈົ້າກໍຄືຄວາມຮູ້ທັງໝົດຕາມຄວາມເປັນຈິງນັ້ນແຫຼະ. ພຸດທະເຈົ້າກັບພະທຳເລີຍເປັນອັນດຽວກັນ ຈັກວ່າ. ສ່ວນພະສົງສາວົກ ແປວ່າຜູ້ສືບທຳຄຳສອນ ຜູ້ປະຕິບັດຕາມ ຜູ້ເດີນຕາມ. ສາວະກະນີ້ແປວ່າເດີນຕາມ. ຕົວນີ້ ຕອນນີ້ຖ້າບໍ່ມີສາວົກ ພະພຸດທະເຈົ້າກໍບໍ່ເປັນພະພຸດທະເຈົ້າ ໄດ້ເປັນປັດເຈກະພຸດທະ ເຂົ້າໃຈບໍ່ລະ? ຈັ່ງຊັ້ນ ກໍເລີຍຕ້ອງອາໄສສະລະນະສາມຢ່າງນີ້ ພຸດ ທຳ ສົງ. ທຳຈິງໆ ມັນມີຢູ່ແລ້ວຂອງມັນ. ແມ່ນພຸດທະເຈົ້າຊິເກີດບໍ່ເກີດກໍຊ່າງເດີ. ຄຳວ່າທຳ ແປວ່າຊີວິດຈິງທີ່ມະນຸດ ແລະ ທີ່ສັດທັງຫຼາຍຈະຕ້ອງຜ່ານພົບ ເກີດແລ້ວແກ່ເໝືອນກັນບໍ່? ເຈັບເໝືອນກັນບໍ່? ປ່ວຍເໝືອນກັນບໍ່? ພັດພາກຈາກສິ່ງທີ່ຮັກເໝືອນກັນບໍ່? ຕາຍເໝືອນກັນບໍ່? ບໍ່ໄດ້ກ່ຽວກັບສາສະໜາໃດເລີຍ. ຖ້າເວົ້າເລື່ອງທຳແລ້ວ ບໍ່ໄດ້ເປັນເລືອກສາສະໜາໃດ. ຖ້າເວົ້າເລື່ອງທຳແລ້ວ ແມ້ກະທັ່ງເລື່ອງຂອງຄຳວ່າສິນ ສິນນີ້ບໍ່ແມ່ນຂໍ້ຫ້າມຂອງຊາວພຸດ ຫຼື ບໍ່ແມ່ນຊາວພຸດເດ້ ຈັກວ່າລະ. ແຕ່ເພິ່ນບອກຂໍ້ດີ ແລະ ຂໍ້ເສຍເທົ່ານັ້ນແຫຼະ ແຕ່ວ່ານີ້ ຜູ້ໃດຢາກອາຍຸຍືນ ກໍຢ່າໄປຫາລັງແກສັດ ແລະ ຄົນນັ້ນແຫຼະ. ຢ່າໄປຫາບຽດບຽນ ຢ່າໄປເຮັດຈັ່ງຊີ້ ພວກເຈົ້າກໍຊິບໍ່ມີສັດຕູ ພວກເຈົ້າຊິບໍ່ໄດ້ກັງວົນ ພວກເຈົ້າຊິບໍ່ໄດ້ເລົາຮ້ອນ. ແຕ່ວ່າຄົນທີ່ອາຍຸສັ້ນພັນຕາຍ ພວກເຈົ້າບຽດບຽນທັງສັດ ລັກຊັບພ້ອມນັ້ນນີ້ ຈົນເຖິງຫ້ອຍເປ້ຍເສຂາປັນຍາອ່ອນ ພວກເຈົ້າບໍ່ເຮັດຕາມຂໍ້ວັດປະຕິບັດອັນນີ້ ພວກເຈົ້າຈິດໃຈບໍ່ເຂັ້ມແຂງເອງ. ສິນມາຈາກຄຳວ່າສິລາ ແປວ່າຫີນ. ຈົ່ງທຳຈິດໃຫ້ເຂັ້ມແຂງດຸດດັ່ງຫີນ. ໃນການໄມ່ທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ຕະຫຼອດທັງຄົນ ແລະ ສັດ. ນີ້ສິນມັນມາຈາກຕົວນີ້. ບາດນີ້ມີຂໍ້ຄວນປະຕິບັດງົດເວັ້ນຢ່າງໃດພະເຈົ້າຂ້າ ເຂົາຖາມ. ເລີຍວ່າຢ່າຂ້າສັດຕິ, ຢ່າລັກຊັບຕິ, ຢ່າປະພຶດຜິດໃນກາມຕິ, ຢ່າໂກຫົກຜູ້ໃດເສຍຊີວິດຊັບສິນຕິ, ຢ່າກິນເຫຼົ້າເມົາຢາ ແລ້ວກໍສົ່ງເສີມ ແລະ ສະໜັບສະໜູນຜູ້ອື່ນຕິ. ຖ້າພວກເຈົ້າເຮັດນີ້ໄດ້ ພວກເຈົ້າກໍມີຄະຕິທາງໄປ, ມີມະນຸດ ແລະ ເທວະດາເປັນທາງໄປເທົ່ານັ້ນ. ນີ້ຂໍ້ວັດ ໝາຍເຖິງຂໍ້ປະຕິບັດ ທຳຍັງໄງຈຶ່ງຈະມີທາງໄປອັນເປັນສຸຄະຕິທີ່ດີ ຄືການທຳຕາມຫ້າຂໍ້ນີ້ແຫຼະ. ສິນໃດກໍຊ່າງ ຮາກເຫງົ້າເຄົ້າມູນຂອງສິນທັງເບິດມາຈາກສິນຫ້າ ເຂົ້າໃຈບໍ່ລະນີ້? ມັນລວມຢູ່ໃນໝ່ອງນີ້ເບິດແລ້ວ. ແລ້ວສິນນີ້ບໍ່ໄດ້ແມ່ນສະເພາະຂອງຊາວພຸດ, ມັນບໍ່ແມ່ນຂອງຊາວພຸດຢ່າງດຽວ. ຊິວ່າຢ່າງດຽວກໍວ່າບໍ່ຖືກ. ບຸກຄົນຜູ້ໃດກະທຳຕາມນີ້ ໃນການຮັກສານີ້ ບຸກຄົນຜູ້ນັ້ນຍ່ອມມີເທວະດາ ແລະ ມະນຸດເປັນທາງໄປເທົ່ານັ້ນ. ໃຈບໍ່ລະ? ບຸກຄົນຜູ້ໃດໄມ່ກະທຳຕາມນີ້ ບໍ່ໄດ້ກ່ຽວກັບສາສະໜາເດ້ນີ້ ກໍລົງສູ່ອະບາຍຍະພູມເທົ່ານັ້ນ. ເໝືອນກັນໝົດ ເໝືອນກັນທັງໝົດເດ້. ບໍ່ໄດ້ແມ່ນ ບໍ່ໄດ້ກ່ຽວກັບສາສະໜາໃດ ກ່ຽວກັບໃຈຄົນ ເຈົ້າວ່ານີ້ ກ່ຽວກັບຄົນເກີດເປັນຄົນມານີ້ແຫຼະ. ປະເທດອັງກິດຮັກສາໄດ້ບໍ່? ໄດ້. ທຳລາຍໄດ້ບໍ່? ໄດ້. ອາເມລິກາໄດ້ບໍ່? ບໍ່ໄດ້ເວົ້າເລື່ອງສາສະໜານີ້ ເຂົາເຈົ້າວ່າ ຄົນປ່າແອຟຣິກາຮັກສາໄດ້ບໍ່? ໄດ້. ແຕ່ຮັກສາໄດ້ແລ້ວໄປສະຫວັນ ແລ້ວມະນຸດໄດ້ບໍ່? ໄດ້ແນ່. ຖ້າບໍ່ໄດ້ເດ້ກໍອະບາຍເໝືອນກັນ ບໍ່ໄດ້ກ່ຽວກັບຄົນພຸດ ເຈົ້າວ່າລະ. ນີ້ຄືທຳ ມັນເປັນຂອງມັນ ຂອງມັນຢູ່ແບບນັ້ນ. ພຸດທະເຈົ້າຄົ້ນພົບຄົ້ນພໍ້ ເພິ່ນກໍເອົາມາຈາກຄວາມຈິງໂດຍທຳມະຊາດ. ທຳມະຊາດຕາມຄວາມເປັນຈິງຂອງມັນເປັນແບບນີ້ ມັນເປັນຕະຖາຕາ ທຸກສິ່ງທຸກຢ່າງເປັນເຊັ່ນນີ້. ແຕ່ວ່າຄົນເກີດແລ້ວຈັກເປັນເຊັ່ນນີ້ບໍ່? ເກີດແລ້ວກໍແກ່ເຈັບຕາຍ ນີ້ຄືເປັນເຊັ່ນນີ້ ນີ້ຕະຖາຕານີ້. ທຳດີກໍຕະຖາຕາໄປທາງສະຫວັນ ແລະ ມະນຸດ ເຂົ້າໃຈບໍ່ລະ? ຄວາມເປັນເຊັ່ນນັ້ນ ມັນກໍເປັນຂອງມັນຈັ່ງຊັ້ນລະ ພາສາເຮົາເວົ້າຈັ່ງຊີ້ ເປັນຂອງມັນຈັ່ງຊັ້ນລະ. ເຮັດດີພວກເຈົ້າກໍໄດ້ດີນັ້ນແຫຼະນາ ເຮັດຊົ່ວພວກເຈົ້າກໍໄດ້ເລວນັ້ນແຫຼະນາ. ເວົ້າເລື່ອງທຳ ບໍ່ໄດ້ເວົ້າເລື່ອງສາສະໜາໃດເລີຍ. ຍິ່ງນິບພານຫັ້ນບໍ່ມີສາສະໜາຕົວະເນາະ. ຈັ່ງຊັ້ນແຫຼະ. ໂອ້ຍ ເຢັນລະຫ່ານ ບໍ່ແຊບ. ບໍ່ແຊບຄືລາບງົວວະເນາະ ກະຊິ ຢາກກິນບໍ່ເຈົ້າ ລາບງົວຈີປໍ. ນັ້ນແຫຼະ ເວົ້າເລື່ອງທຳມະ ທັງມະນຸດ ແລະ ສັດ ຖ້າທຳດີ ຖືວ່າ ຕອນນີ້ທັງມະນຸດ ແລະ ສັດນີ້ແຍກ ສັດທຳເລວ ສົມມຸດວ່າເສືອ ຫຼື ສິງໂຕ ໄປກິນກວາງ ໄປຂ້າກວາງ ໄປຂ້າກະຕ່າຍ ໄປຂ້າຫຍັງ ບາບບໍ່? ບາບແມ່ນບໍ່? ບາບ ເປັນຫຍັງຊິບໍ່ບາບ? ບັດນີ້ຖ້າມັນບໍ່ກິນ ມັນທຳດີຂອງມັນ ເໝືອນກັບວ່າເສືອຮັກສາສິນຫ້ານີ້ ໄດ້ບຸນບໍ່? ໄດ້. ນີ້ກ່ຽວກັນບໍ່ລະບາດນີ້? ຄຳວ່າ ແຕ່ວ່າສາສະໜາແລ້ວນີ້ ຄຳວ່າທຳມະນີ້ເດີ ສິງໂຕເກີດແລ້ວກໍແກ່ເຈັບຕາຍເໝືອນກັນ ພັດພາກຈາກສິ່ງທີ່ຮັກເໝືອນກັນ ແມ່ນບໍ່? ບາງຄົນອາເມລິກາ ຄົນແອຟຣິກາ ໄທ ລາວ ຈີນ ຂະເໝນ ຫຍັງກະຊ່າງ ເກີດແລ້ວກໍແກ່ເຈັບຕາຍສະເໝີກັນບໍ່? ນີ້ຄືທຳ ນີ້ຄືຄວາມຈິງຂອງທຸກຊີວິດ ສັບພະສັດພ້ອມ. ບາດນີ້ ຄຳວ່າໄຟເນາະ ບາດນີ້ເວົ້າເລື່ອງສາສະໜາ ສາສະໜາພຸດ ຫຼື ຄົນພຸດໄປຈັບໄຟຮ້ອນບໍ່? ສາສະໜາຄຣິດຈັບໄຟຮ້ອນບໍ່? ນີ້ແໝ ຄືທຳ ມັນກໍຮ້ອນ ໄຟມັນກໍມີໜ້າທີ່ຮ້ອນເຊັ່ນນັ້ນຂອງມັນ ມັນເປັນຢ່າງນັ້ນຂອງມັນ. ກ່ຽວກັບສາສະໜາບໍ່ ກໍບໍ່ໄດ້ ນີ້ປຽບທຽບໃຫ້ເຂົ້າໃຈງ່າຍໆຊື່ດອກ. ຄົນທຸກຊົນຊາດສາສະໜາ ມັນຖືວ່າເວົ້າເລື່ອງສາສະໜາ ແຕ່ວ່າເອົາທຳຄວາມຈິງເຂົ້າມາຈັບທຸກສາສະໜາ. ເກີດແລ້ວແກ່ເໝືອນກັນບໍ່? ເຈັບປ່ວຍເໝືອນກັນບໍ່? ຄົນທີ່ຮັກຕາຍ ເສຍໃຈຮ້ອງໄຫ້ຄືກັນບໍ່? ຕາຍຄືກັນບໍ່? ຖ້າເຜົາຖິ້ມກໍເປັນກະດູກຂາວໂລກຄືກັນຕົວະເນາະ. ນີ້ແໝ ທຳແໝ ຈັ່ງຊີ້ຕົວະ. ເລືອກຢູ່ບໍ່ລະ? ບໍ່ເລືອກ. ບັດຜູ້ໃດມາຮັກສາສິນ ຜູ້ໃດມາທຳສະມາທິ ຈິດສະຫງົບໄດ້ຄືກັນ. ບໍ່ສະຫງົບແຕ່ຊາວພຸດເດ້. ແລ້ວ ແມ້ແຕ່ສັດຍັງສາມາດເຮັດໄດ້ ເຢວະລາດ ເມທິກະ ຫຼືຫຍັງລະ ກົບ ກົບມັນກໍຊົງຊານເປັນເດ້ ເຢວະລາດ. 4 ໂມງກວ່າໆນີ້ ພະເພິ່ນກໍສວດມົນທຳວັດເນາະ. ກົບມັນຢູ່ຂ້າງສະນັ້ນແຫຼະ ມັນຟັງສຽງເພິ່ນສວດມົນເດ້ຊັ້ນ ຕາມັນກໍເພັ່ງໃສ່ສີເຫຼືອງພະ ຫູມັນກໍຟັງພະສາທະຍາຍສວດມົນເນາະ. ຄົນມາທາງຫຼັງຕີຫົວປຸຕາຍຊ້ຳ ໄປເກີດຢູ່ສະຫວັນພຸ້ນນະ. ນີ້ກໍຈັ່ງຊັ້ນແຫຼ້ວ ສັດກໍເຮັດຈັ່ງຊີ້ໄດ້ແມ່ນບໍ່? ຄັນຄົນເຮັດໄດ້ບໍ່? ກໍໄດ້ ເປັນຈັ່ງຊີ້ບໍ່ໄດ້. ຈັ່ງຊັ້ນແຫຼ້ວ. ກັບອີກຢ່າງໜຶ່ງ ພວກກັງວົນວ່າກິນເຫຼົ້າເມົາຢາແລ້ວບໍ່ອາດສາມາດຊິຟັງທຳອັນນີ້ບໍ່ໄດ້. ເອົາ ເທວະດາທ້າວທອງເນາະ ມັນເກີດຢູ່ໃນສະໄໝພະພຸດທະເຈົ້າກັດສະປະ ມັນໄດ້ບັກຫ່ານີ້ ດຽວນີ້ກໍດີ ມັນກໍຢູ່ເທິງສະຫວັນນັ້ນແຫຼະ ບັກຫ່ານີ້ແຫຼະ. ມັນຊິເຮັດວຽກເຮັດງານຫາແມ່ມັນຫຍັງ ຕູດກິນເຫຼົ້າໝ່ອງຫັ້ນ ຕູດກິນເຫຼົ້າໝ່ອງນີ້ ໝ່ອງໃດກໍມີແຕ່ງງານ ມີກູ ກູໄປກິນເຫຼົ້າ. ເອົາບຸນສິນທານຫຍັງມີກູ ແຕ່ວ່າກູໄປກິນເຫຼົ້າ ຮຽກວ່າລະ ກູໄປກິນເຫຼົ້າເມົາເປ ຂີ້ຄຸຍໂວ້ໂອ້ອວດຢູ່ຫັ້ນແຫຼະ ແຕ່ວ່າມັນບໍ່ເຮັດຫຍັງເດ້ບັກຫ່ານີ້. ຊັ້ນແລ້ວ ມື້ໜຶ່ງ ເຂົາກໍແຫ່ລອບ ແຫ່ຢູ່ໃນບ້ານນັ້ນລະ ລອບໆວັດສາກ່ອນ ແລ້ວເຂົາເຈົ້າຊິວາງເຄື່ອງຂອງແຫ່ ບໍ່ວ່າຊິເປັນກອງພະໂພນຕ່າງໆ ເປັນຄ້ອງ ເປັນໃດໆກໍຊ່າງ ຊິໄວ້ນອກວັດ. ໝໍນີ້ກໍເມົາເຕັມທີ່ແລ້ວລະ ໂອ້ຍ ເບິດມ່ວນແລ້ວກູ ເຫັນບໍ່? ແຕ່ວ່າຫຼຽວເຂົ້າໄປ ມອງຕົງເຂົ້າໄປໃນວັດນັ້ນນະ ເຫັນພະພຸດທະເຈົ້ານັ່ງຢູ່ຕົ້ນທຳມາດ ຈັ່ງວ່າໃນອາສະນະທີ່ກູເອົາໄວ້ແລ້ວນະ ເຫັນຢູ່ ແຕ່ວ່າເພິ່ນນີ້ເມົາ ຢາກເມືອບ້ານ ກູບໍ່ໄຫວແລ້ວເວີຍ ເລີຍຍ່າງຂ້າມຫ້ວຍ ຫ້ວຍໜອງນ້ອຍໆດອກ ຫ້ວຍໆ ບໍ່ແມ່ນໜອງ ຮູ້ຈັກຫ້ວຍບໍ່? ບໍ່ແມ່ນຫ້ວຍເດ້ ຫ້ວຍ ຂ້າມຫ້ວຍ ນ້ຳກໍແຄ່ພຽງຫົວເຂົ່ານິດໜຶ່ງດອກ ມັນກໍພາໆໄປ ພໍດີມັນສະແໝເຫຼົ້າ ຫຼືມັນຫຍັງຂອງມັນນີ້ແຫຼະ ຈັກເຂົາເອີ້ນອີ່ຫຍັງດອກວ່າ ພຸ້ນ ມັນໄປນອນເບິດກຳລັງຢູ່ຟາກຫ້ວຍຟາກນັ້ນ ພໍດີພະສົງອົງຈັກ 30 ຮູບນີ້ແຫຼະ ເດີນທາງມາພໍດີ ບໍ່ຮູ້ຈັກທາງໄປວັດວ່າໄປທາງໃດ ເລີຍໄປຖາມມັນ ເຂຍົ່າເຂຍົ່າໂຕແລ້ວ ຖາມວ່າ ໂຍມ ໂຍມ ທາງວັດຂອງພຸດທະເຈົ້າເຮົາໄປທາງໃດ? ມັນກໍຫຼຽວເບິ່ງ ມືນຕາກໍບໍ່ຂຶ້ນລະ ອືອາ ອືອາຢູ່ບັກຫ່ານັ້ນ. ແຕ່ມັນຈຳໄດ້ຢູ່ເດ້ ນີ້ຈິດມັນຈຳ ເຫັນບໍ່ນີ້ ຈິດມັນຈຳໄດ້ ມັນຈຳໜ້າພະ ມັນຈຳພະພຸດທະເຈົ້ານັ່ງຄໍໝໍ້ຢູ່ທາງໃນພຸ້ນເດ້ ມັນເອົາຕີນຊີ້ເອົາ ມືມັນກໍຍົກບໍ່ຂຶ້ນ ແຂນມັນຍົກບໍ່ຂຶ້ນແລ້ວ ເຫັນແຕ່ປາຍຕີນມັນແດກໆ ແດກໆໄປຂ້າງດຽວ ຂ້າງຂວາ ຮູ້ຈັກຮອດຂ້າງຂວາເດ້ ພະຍາຄອນ ມັນເອົາຕີນຂ້າງຂວາຊີ້ເດ້ ເນັ້ນໄດ້ຂະໜາດນັ້ນແຫຼະ. ຈັ່ງຊັ້ນລະ ຕີນຂ້າງຂວາຊີ້ ພຸ້ນລະ ພຸ້ນລະ ແຕ່ວ່າມັນປາກບໍ່ໄດ້ ໃຈມັນເວົ້າໄດ້ຢູ່ ພຸ້ນລະ ພຸ້ນລະ ມັນເອົາຕີນ ພະເພິ່ນກໍສະຫຼາດເນາະ ກໍຫຼຽວເບິ່ງ ຕີນມັນຊີ້ໄປທາງນີ້ ໄປນີ້ລະເຮົາ ວ່າຊັ້ນ ພໍດີມັນກໍໃຈຂາດຕາຍຊ້ຳ ບັກຫ່ານີ້ ໄປເກີດຢູ່ສະຫວັນຊັ້ນດາວະດຶງແມ. ໂອ້ ບັກຫ່ານີ້ເອົາປຽບໝູ່ຂະໜາດເດີ ບໍ່ເຮັດວຽກເຮັດການເຮັດງານຫຍັງ ແຖມຊ້ຳມີນາງຟ້າເປັນບໍລິວານອີກ 700 ວ່າຊັ້ນ. ໂອ້ຍ ຖ້າຊິເວົ້າຕາມຄວາມຈິງ ໃຜຊິມັກມຶງເນາະ ຂີ້ເມົາຢຳເປຢູ່ພໍສ່ຳນັ້ນ ໃຜຊິໄປເອົາເປັນຜົວດຽວນີ້ ນີ້ເຂົາຊິຕີນຕຳມຶງແຫຼະ. ເອົາ ອັນນີ້ມັນເກີດຂຶ້ນມາຈາກນິລະມິດເດີ ບໍ່ໄດ້ແມ່ນໂຕບຸກຄົນເຂົ້າໄປມັກມັນແລ້ວໄປນຳມັນເດ້ ມັນເກີດຂຶ້ນຈາກຂອງນິລະມິດເອງ ນີ້ເປັນກຳໄລຢ່າງໜຶ່ງຂອງເຂົາ ນັ້ນແຫຼະ ຕີນຂ້າງຂວາເດ້ ເນຍ ຮູ້ຈັກຮອດວ່າມັນເອົາຕີນຂ້າງຂວາຊີ້ນັ້ນແຫຼະ ມັນແຮງຂ້າງຂວາ ມັນເຫຼືອແຮງຢູ່ສ່ຳນັ້ນ ເອົາປາຍຕີນຊີ້ແດກໆ ແດກໆຢູ່. ອັນນັ້ນແຫຼະ ມີບໍລິວານ ມີນາງຟ້າເປັນບໍລິວານພ້ອມ 700 ໂອ້ ບໍ່ເຮັດແມ່ງຫຍັງຈັກໜ່ອຍກໍຄືຊິນັ້ນແທ້ແຫຼະເນາະ. ດຽວນີ້ມັນກໍຟັງຢູ່ຫັ້ນແຫຼະ ວ່າຕົບປາກມັນທຳມະດາເຮົາ. ອັນນີ້ແທ້ ຖ້າຊິເວົ້າໃນເລື່ອງ ມີໃນພະສູດບໍ່? ມີ ພະໂມກຄັລລາ ມີໃນເລື່ອງພະໂມກຄັລລາ ເພິ່ນກໍມັກໄປສະຫວັນນະລົກຢູ່ແລ້ວ ແລ້ວກໍນຳສິ່ງທີ່ເພິ່ນເຫັນນັ້ນແຫຼະ ພະໂມກຄັລລາອອກມາສະແດງໃຫ້ຍາດຜູ້ຕາຍມັ້ງ ແລ້ວກໍເລື່ອງລາວຕ່າງໆ ມາແນະນຳຄົນບໍ່ໃຫ້ທຳບາບທຳກຳຫຍັງໃດ ໃຫ້ທຳແຕ່ບຸນນັ້ນແຫຼະ ກ ກໍເລີຍໄປເຫັນນີ້ແຫຼະ ໄປເຫັນວິມານຂອງອັນເທວະດາທ້າວທອງນີ້ ຕີນມັນ ແຕ່ວ່າບາດເປັນຕີນທອງ ເປັນທັງສອງຂ້າງຢູ່ເດ້ ເປັນແຕ່ນີ້ໂປ້ຕີນກໍບໍ່ເປັນເນາະ ແຕ່ຊິ ມັນຄືບໍ່ເປັນແຕ່ໂປ້ຕີນມັນ ມັນຄືໃສ່ລອງເທົ້າຕີນທອງທັງສອງຂ້າງຫັ້ນເດ້. ໄປເຫັນສະຫວັນວິມານ ໂອ້ ວິມານນີ້ຄືເປັນແຕ່ສີທອງລ້ວນໆແທ້ເນາະເດ້ ບໍ່ໄດ້ມີແກ້ວມີເພັດປະດັບເດ້ ແຕ່ເປັນທອງ. ເພິ່ນກໍເລີຍສົງໄສ ພະໂມກຄັນລາເພິ່ນກໍເລີຍເຂົ້າໄປຖາມ. ຮູບຮ່າງໜ້າຕາກໍດີເດ້ ໄປເປັນເທວະດາລະ ບໍ່ໄດ້ເປັນຂີ້ເມົາເດ້. ນັ້ນແຫຼະ ກໍຖາມວ່າເຮັດບຸນອີ່ຫຍັງມາ? ອາຍເດ້ ຫັນຫຼັງຫັນຂ້າງຫັນຫຍັງໃຫ້ ບໍ່ກ້າເວົ້າ ເພາະວ່າມັນບໍ່ເຄີຍເຮັດບຸນ ຊິເຮັດບຸນແມ່ມຶງຫຍັງ ພາສາຈຳພາບພະພຸດທະເຈົ້າໄດ້ຊື່ໆ. ນັ້ນແຫຼະ ອາຍຄັ້ງນັ້ນຄັ້ງນີ້ ເພິ່ນກໍຂະຢັນຂະຍໍໃຫ້ເວົ້າຈັ່ງໃດ ໂອ້ ຜົມບໍ່ເຄີຍເຮັດບຸນຫຍັງເລີຍ ຂໍຍອມຮັບ. ສະໄໝຜົມເປັນມະນຸດນັ້ນ ຕັ້ງແຕ່ໃຫຍ່ມານີ້ ຂີ້ຄ້ານການງານ ບໍ່ເອົາຫຍັງຈັກອີ່ຈັກຢ່າງ ມີແຕ່ໄປຫາສະແຕກແດກເຫຼົ້ານຳບ້ານນຳເມືອງເຂົາ. ງານແຕ່ງງານຢູ່ໃສກໍມີຜົມ ຜົມໄປກິນເຫຼົ້າ. ເຂົາເອົາບຸນບ້ານນັ້ນບ້ານນີ້ ຫຼືມີເທດສະການ ຜົມໄປຕະຫຼອດ ໄປກິນເຫຼົ້າ. ເອົາ ມຶງຄືໄດ້ມາເປັນເທບພະບຸດໄດ້ຈັ່ງໃດຊັ້ນ? ໂອ້ ມີພະພຸດທະເຈົ້າກັດສະປະໃນສະໄໝນັ້ນ. ຜົມບໍ່ມ່ວນນຳເຂົາ ເພາະວ່າເຂົາເລີກຫຼິ້ນການລະຫຼິ້ນຕ່າງໆແລ້ວ ເຫຼົ້າກໍບໍ່ມີກິນແລ້ວ ມັນກໍເລີຍກັບຂ້າມຫ້ວຍໄປແລ້ວ ໄດ້ມີພິກສຸ 30 ຮູບນີ້ແຫຼະ ເພິ່ນມາຖາມທາງຜົມວ່າ ໂຍມ ໂຍມ ທາງວັດຂອງພະພຸດທະເຈົ້າກັດສະປະໄປທາງໃດ? ໃຈຜົມຊິຂາດແລ້ວ. ມັນເປັນເທວະດາ ມັນເວົ້າລາຍລະອຽດເດ້ ຈັກວ່າລະ ເພາະວ່າມັນເຫັນໄດ້. ຜົມກໍຂະຫຍັບໂຕຂະຫຍັບບໍ່ໄດ້ ປາກກໍເວົ້າບໍ່ໄດ້ ມີແຕ່ໃຈນຶກ. ຜົມກໍເລີຍເອົານິ້ວໂປ້ຕີນຊີ້ໄປທາງນີ້ແຫຼະນະ ນັ້ນລະ ນັ້ນລະ ອັນນັ້ນ. ພໍດີກັບຜົມກໍໃຈຂາດ ຜົມກໍເລີຍມາເກີດເປັນຈັ່ງຊີ້ແຫຼະ. ຜົມກໍບໍ່ຮູ້ວ່າມັນເປັນໄປໄດ້ຈັ່ງໃດຄືກັນນະ. ໂອ້ ແນວນີ້ກໍມີ ພະໂມກຄັນລາວ່າ ນະ. ຕໍ່ໄປກໍເລື່ອນລອຍໄປຫາພະວິມານພະອິນ ບໍ່ລອດອີກແລ້ວ ພະອິນມື້ນີ້ ພະອິນກຳລັງໄດ້ນາງຟ້າໃໝ່ ມັນກຳລັງເຊີງເຂົາຕິ ຈັກວ່າລະ ກຳລັງເມົາ ກຳລັງມັນຢູ່. ພະໂມກຄັນລາກໍປາກົດກາຍຂຶ້ນໄປໃນຫັ້ນ ເສີຍຢູ່ ບໍ່ໄດ້ທຳທ່ານັ້ນນີ້. ຫ້ວຍ ມັນເປັນແນວໃດນະ ກຳລັງເມົາມັນບໍ່? ເພິ່ນກໍເອົານິ້ວໂປ້ຕີນເພິ່ນ ນິ້ວໂປ້ຕີນຂ້າງຂວາອີກ ພະຍາກອນ ແຕກລົງຄ່ອຍໆນີ້ແຫຼະ ວິມານໄຊຍັນຕະປາສາດສະເທືອນເລື່ອນລັ່ນ ແຕກຕື່ນອອກມາຕິບາດນີ້ ເຫັນບໍ່ລະ? ບອກວ່າ ໂອ້ຍ ໂຍມ ມັນມີທຸລະມາກ ມຶງຊິມາກອີ່ຫຍັງ ກຳລັງໝົກໝຸ່ນດົມຫີເຂົາຢູ່ນີ້ຫວາ ຈັ່ງຊັ້ນແຫຼ້ວ. ໂອ້ ຍອມຮັບຕົວະ ມັນຊິຕົວະເພິ່ນໄດ້ບໍ່? ໄດ້ນາງຟ້າບໍລິວານຂຶ້ນມາໃໝ່ແໝ ຜູ້ອະທິຖານເຖິງເພິ່ນເອງນັ້ນແຫຼະ ມັນເລີຍໄປ ອັນນີ້ເປັນຕົວຈິດຢູ່ ໄປຢູ່. ສ່ວນບໍລິວານອັນເປັນຂອງນິລະມິດເກີດຂຶ້ນດ້ວຍບຸນສິນທານຫຍັງຕ່າງໆ ມັນກໍມີຕ່າງຫາກເດ້. ແຕ່ເປັນຕົວຄົນນີ້ກໍຍາກຢູ່ເດ້ ຖ້າບໍ່ມັກກັນອີ່ຫຼີນະ. ມີຮອດສາມພຸ້ນເດ້. ເຫັນບໍ່ລະ? ຖ້າວ່າຄົນເຈົ້າຊູ້ມີເມຍຫຼາຍ ຄືເປັນພະອິນໄດ້ເນາະ. ຕາສິນ ເຈົ້າຢ່າເອົາຜູ້ດຽວແມ ເອົາເຈັດແປດຄົນພຸ້ນໂລດ. ເອົາບໍ່ລະ? ບໍ່ວ່າຊັ້ນ. ຮິບໂປ ເປັນຕາພູມໃຈຄືຫຍັງນີ້ ແຕ່ວ່າຕົວະຊື່ໆເດ້ນີ້. ບໍ່ແມ່ນເດ້. ຕອນນີ້ມັນຢູ່ໜ້າເມຍ ກໍມີໜ້າຄົນເລີຍທຳທ່າວ່າບໍ່ວ່າຊັ້ນ. ບາດຂັບລົດບາດໄປນຳເຂົານະ. ໂອ້ຍ ເດັກນ້ອຍສັກ 13 14 ປີນີ້ມັ້ງ. ມັນຍ່ຽວໃສ່ບ່ອນຢູ່ເດ້ ອີ່ຫຍັງກໍເລີຍ. ສິ້ນມັນເປີດຈັກໜ່ອຍ ບະຫຸ້ຍ ຕານີ້ເລັວຂະໜາດ. ຂັບລົດຂາມານີ້ແຫຼະ ແວັບໃສ່ບາດໜຶ່ງເດ້. ຈົນວ່າລົດຢຽບໝາ ທຳມະດາບໍ່? ເພິ່ນວ່າບໍ່ວ່າຊັ້ນ. ຫັ້ນແຫຼະ. ນີ້ພູດເຖິງວ່າເທວະດາທ້າວທອງ ເຂົ້າໃຈບໍ່ຄຳວ່າພຸດທານຸສະຕິ? ນຶກເຖິງພະພຸດທະເຈົ້າ. ນີ້ ພວກເຈົ້າຊິໄປນຶກອີ່ຫຍັງ ຫາງູອີ່ຫຍັງ ພະຍານາກບໍ? ໄປນຶກຫາຜີສານເຈົ້າປູ່ຕາມາແຕ່ທາງໃດ ຊິໄປຊ່ອຍພວກເຈົ້າ? ພວກເຈົ້າເກີດກາຍເປັນຜີເບິດນັ້ນແຫຼະ. ຊິໄປເປັນບໍລິວານຂອງຜີເດ້ພວກນີ້. ເໝືອນກັບພວກສຳພະວະຢ່າງໜຶ່ງ ສຳພະເວຢ່າງໜຶ່ງ ຊິລົງພົບໃດພູມໃດອັນເປັນຕາຍກໍວ່າໄດ້. ນັ້ນແຫຼະ ພວກຖືຜີນີ້ໄປເກີດຢູ່ໃນເມືອງຜີ ທຳມາຫາກິນຄືຄົນນີ້ເດ້ ແຕ່ວ່າເປັນໄປໂດຍບຸນກຳເດ້ ເປັນໄປໂດຍບາບກຳຂອງເຂົາເອງເດ້. ຊິເປັນທິດກໍມີ ເປັນຈານກໍມີເດ້ ຢູ່ໃນແຕ່ລະໝ່ອງ ແຕ່ລະໝ່ອງຫັ້ນນະ. ບວດມາແລ້ວກໍນຳພາຄົນລ້ຽງຜີມັ້ງ ຄືຊຸມື້ນີ້ກໍມີຢູ່ແລ້ວແມ່ນບໍ່ລະ? ລ້ຽງສານປູຕາມັ້ງ ສວດນັ້ນສວດນີ້ ໂຍງຍ້າຍດ້າຍສາຍສິນສວດ ເຂົ້າໄປຫາຫໍເຈົ້າບ້ານ ສານປູຕາຕ່າງໆ ມື້ນີ້ ຫວ່ານຫີນຫວ່ານດິນ ສວດ ຊິເອົາສິ່ງສັກສິດມາປົກປ້ອງຄຸ້ມຄອງບ້ານເມືອງ ຈັກວ່ານີ້ ມັນເປັນການຫຼອກລວງເຂົາ. ຕົວເອງບໍ່ຮູ້ ເຫັນຄົນທີ່ເຄີຍທຳມາກ່ອນກໍເຮັດໄປນຳເຂົາ ນັ້ນແຫຼະ. ພວກຕັ້ງສານຕັ້ງນັ້ນຕັ້ງນີ້ກໍວ່າໄປ ພວກນີ້ ພວກຖືຜີ ຜີຟ້າຜີແຖນ ເຈົ້າພໍ່ເຈົ້າແມ່ ເຂົ້າໃຈວ່າເຂົາຊິມາປົກປັກຮັກສາ ແລ້ວກໍນຳພາຜູ້ອື່ນເຮັດຕາມ ໃຊ່ບໍ່ລະ? ພວກນີ້ຊິລົງໄປຕັ້ງການກະທຳກຳຮ່ວມກັນອັນໃດກໍຕາມ ຮຽກວ່າສົມຮູ້ຮ່ວມຄິດຮ່ວມກັນ ແລ້ວມີຄວາມເຫັນເປັນໜຶ່ງດຽວກັນ ຮ່ວມກັນ ແລ້ວກໍພາກັນກະທຳ ເວລາຕາຍແລ້ວກໍຖືກພັດໄປຕາມຈັ່ງຊັ້ນນະ ຖືກພັດໄປ ຄວາມເຊື່ອຄວາມເຫັນມັນຈະບໍ່ນີ້ ແລ້ວໄປເກີດຢູ່ໃນເມືອງ ເປັນໝູ່ບ້ານ ໝູ່ບ້ານຜີນັ້ນແຫຼະ ເວົ້າໃຫ້ເຂົ້າໃຈງ່າຍເດີ ຈັ່ງຊັ້ນ. ເວລາໄຟໄໝ້ປ່າມານີ້ ໄໝ້ໜ້ອຍໆກໍຊ່າງ ຈັກວ່າລະ ພວກນີ້ ໄໝ້ ຖ້າຊິພູດເຖິງວ່າກໍຫຍ້າ ຖ້ານ້ຳຖ້ວມພຽງຕຸ່ມໝ້ອງກໍຖ້ວມບ້ານເຂົາແລ້ວ ຖ້າໄຟໄໝ້ມາໜ້ອຍໆກໍຕາມ ກໍໄໝ້ບ້ານເຂົາແລ້ວ ເພາະເຂົານຳຄົນໄປໃນທາງທີ່ຜິດ ຊັກຈູງຊັກຊວນໄປໃນທາງທີ່ໝໍດູມັ້ງ ລົດນ້ຳມົນມັ້ງ ສະເດາະເຄາະມັ້ງ ສະເດາະເຄາະໃນການທຳພິທີຕ່າງໆ ບູຊາຍັນ ບວງສວງມັ້ງ ພວກນີ້ຊິໄປລັກສະນະນີ້ເດີ ໄປສູ່ໝູ່ບ້ານແຫ່ງໜຶ່ງ ລັກສະນະນັ້ນ. ຖ້າໄຟໄໝ້ມາກໍ ໂອ້ຍ ເອີ້ນກັນ ທິດມີ ທິດມີ ເອີ້ນຊຽງນັ້ນຊຽງນີ້ ຈານນັ້ນຈານນີ້ ໄຟໄໝ້ມາ ໄຟໄໝ້ບ້ານຂ້ອຍ ມາຊ່ອຍຂ້ອຍຫົດແດ່ ກໍພາກັນຕັກນ້ຳບຶ້ມບຶ້ມບຳໄປເດ້ ນີ້ເປັນດ້ວຍກຳເດີ ເປັນຈັ່ງຊັ້ນ ກໍຢູ່ທົ່ວໄປລະ ພວກນີ້ຊິຢູ່ທົ່ວໄປ ເຍີະແຍະ ຢູ່ທົ່ວໄປ ອັນນີ້ເຮົາກໍນັ່ງເບິ່ງຢູ່ນີ້ແຫຼະ ນັ່ງເບິ່ງຢູ່ ພວກນີ້ນຳຄົນຜິດ ຕົວເອງກໍເລີຍມາເກີດໃນສິ່ງທີ່ຜິດເໝືອນກັນນີ້ຫວ່ານະ. ບາງຄົນເປັນທິດເປັນຈານ ເຫັນບໍ່ນີ້? ແຕ່ກີ້ເຂົາເຈົ້າຫົດຈານ ມີແຕ່ 10 ພັນສາຂຶ້ນໄປເດ້ ຈັ່ງໄດ້ຈານ. ຊຸມື້ນີ້ຫາກະບວດແລ້ວກໍໄດ້ກະລະມັງແລ້ວ ແມ່ນບໍ່ຕາສິນ? ແມ່ນເດ້ ບໍ່ແມ່ນຈານທຳມະດາ ກະລະມັງເລີຍ ພວກນີ້ ມັນຫາຄົນບວດໜ້ອຍຄືວ່ານັ້ນແຫຼະ ກໍເລີຍໄດ້ເປັນເຈົ້າອາວາດມັ້ງ ໄດ້ເປັນພະຂີ້ມັ້ງ ບໍ່ແມ່ນພະຄູເດ້ເນາະ ແລ້ວກໍເປັນບ້າອຳນາດແນວນັ້ນແນວນີ້ມັ້ງເດ້ ບາດນີ້ ພະຄູພະຂີ້ ກູຫັ້ນຄູພະ ໂຕກູຍັງບໍ່ເປັນ ນັ້ນແຫຼະ ເປັນແບບນັ້ນ. ໄຟໄໝ້ມາກໍພາກັນຫົດນ້ຳ ແຕ່ວ່າໄໝ້ທົ່ວບ້ານເບິດເດ້ ແຕ່ແລ່ນໄປຊ່ອຍບ້ານຫຼັງນັ້ນກ່ອນ ບ້ານຫຼັງນີ້ກ່ອນ ສຸດທ້າຍກໍໄໝ້ທົ່ວບ້ານ ແລ້ວກໍພາກັນນັ່ງໜ້າດຳໜ້າແດງ ຄິ້ວຂະໝວດ ຍ້າຍບ້ານໄປສ້າງໃໝ່. ຖ້ານ້ຳຖ້ວມຝົນຕົກ ນ້ຳຖ້ວມພຽງຕຸ່ມໝ້ອງເທົ່ານັ້ນ ກໍຖ້ວມບ້ານຖ້ວມເມືອງເຂົາ ກໍຍ້າຍໄປໝ່ອງໃໝ່ຢູ່ພໍສ່ຳນີ້ເດ້. ສັດກໍເກີດສັດໂດຍຕາມບຸນກຳ ຕາມກຳຂອງເຂົາເອງເດ້. ມີໝາຄືກັນ ມີໝາ ມີງົວ ມີຄວາຍເໝືອນກັນ ກະໂລງກະເລງ ບົງບົງເບັງເບັງ ມັນມີຄືກັນ ລັກສະນະນີ້. ນີ້ລະຄືພວກນຶກເຖິງສິ່ງສັກສິດຕ່າງໆ ເອົາຕົ້ນໄມ້ ເອົາພູເຂົາ ເອົາສານເຈົ້າພໍ່ເຈົ້າແມ່ ເອົາປູຕາ ຜີຟ້າ ຜີແຖນ ຜີແມນ ຜີເມືອງ ຜີເສື້ອ ການເອີ້ນຫາສິ່ງສັກສິດຕ່າງໆ ຈັກວ່ານີ້ ຖືຄ້ຽວສັດເດຍລະສານ ຖືອະໄລທີ່ກ່ຽວກັບສັດເດຍລະສານ ພວກນີ້ຊິມີຄວາມເຊື່ອຄວາມເຫັນ ເຂົ້າໄປເກີດຕົງນັ້ນ. ຢ່າລືມແລ້ວ ຄົນເຮົາກ່ອນຊິຕາຍ ມັນຊິຄິດເຖິງສິ່ງໃດ ຕາຍປັບເກີດປັບເດ້. ບໍ່ແມ່ນ 7 ມື້ຈັ່ງຮູ້ເລື່ອງ 3 ເດືອນຈັ່ງຮູ້ເລື່ອງ 7 ເດືອນຈັ່ງຮູ້ເລື່ອງ ບໍ່ແມ່ນເດ້. ເຊື່ອຟັງພະພຸດທະເຈົ້າພຸ້ນເດີ. ຈິດມີທີ່ຕັ້ງ ແມ່ນບໍ່? ໃຈຂາດປຶບ ກໍອາໄສຕົງທີ່ຄິດເຖິງນັ້ນ ເອີ້ນວ່າທີ່ຕັ້ງ. ໃນຂະນະທີ່ຄິດໃຄ່ຄວນ ແລ້ວເກີດອາລົມພໍໃຈໄມ່ພໍໃຈ ພົບເກີດ ໂກດ ລົງນະລົກ ຢ່າບໍ່ລະ ໂລບຢາກໄດ້ອັນນີ້ອັນນີ້ ເຮັດຈັ່ງໃດກູຊິໄດ້ວະ? ຈັ່ງຊີ້ແຫຼະ ເປດ ຫຼົງວ່າເຈົ້າຂອງມີສົມບັດພັດສະຖານ ຫຼົງໃນຍົດຖາບັນດາສັກ ແລະ ອຳນາດ ນັ້ນຄືສັດເດຍລະສານ ໃຊ່ບໍ່ລະ? ຈັ່ງຊັ້ນແຫຼະ ເຮົາຄືບໍ່ຫາເຄື່ອງລະລຶກນຶກເຖິງທີ່ມັນນຶກເຖິງແລ້ວສະບາຍໃຈ? ພະພຸດທະເຈົ້າ ບາດນີ້ເຮົາຈຳເອົາພາບເພິ່ນກໍໄດ້. ການນຶກເຖິງສິ່ງເຫຼົ່ານີ້ ຈິດຂອງເຮົາ ຄວາມຄິດຂອງເຮົານີ້ ໄມ່ໄປທຳຮ້າຍບຽດບຽນໃຫ້ຜູ້ໃດຜູ້ໜຶ່ງເສຍຊີວິດ ແລະ ຊັບສິນ ທັງຄົນ ແລະ ສັດ. ການນຶກເຖິງພະທຳ ຄືການໃຄ່ຄວນພິຈາລະນາໃນອະລິຍະສັດບ້າງ ປະຕິດຈະສະມຸບປາໂທບ້າງ ເຂົ້າໃຈບໍ່ລະ? ໃກ້ການລະລຶກເຖິງຄຳສອນຕ່າງໆຂອງພະພຸດທະເຈົ້າບ້າງ ນີ້ຄືການລະລຶກເຖິງພະທຳ. ແຕ່ວ່າຖ້າລະລຶກເຖິງພະທຳເໜືອກວ່າ ເຂົ້າໃຈບໍ່? ເພາະນີ້ຄືຄວາມຈິງຂອງຊີວິດ ນຶກເຖິງຄວາມຈິງຂອງຊີວິດຂອງເຈົ້າຂອງເອງ ຄວາມຈິງຂອງຊີວິດທັງສັດທັງຫຼາຍພ້ອມ ເປັນຄວາມຈິງຂອງຊີວິດໃນອະນິດຈັງ ທຸກຂັງ ອະນັດຕາ. ເຮົາຊິໄດ້ເຂົ້າແຈ່ມແຈ້ງ ການນຶກເຖິງພະທຳເໜືອກວ່າເດີ. ທຳນີ້ຄືທຳມະຊາດທີ່ມັນມີຢູ່ເປັນເຊັ່ນນັ້ນຂອງມັນເອງ. ການນຶກເຖິງພະພຸດທະເຈົ້າ ຫຼື ການນຶກເຖິງພະສົງອົງໃດອົງໜຶ່ງ ຈັ່ງຊີ້ກໍໄປສະຫວັນບ້າງ ໄປ ແບບທີ່ນີ້ ເຮົາຮູ້ຈັກວິທີວ່າ ການນຶກເຖິງລົມຫາຍໃຈ ພົມມະໂລກເດ້ ມັນເປັນຊານບາດນີ້ ຈັກວ່າລະ ຄືວ່ານັ້ນລະ ຖ້າຜູ້ຟັງຄັ້ງແລກອາດຈະບໍ່ເຂົ້າໃຈ ຖ້າຜູ້ຟັງໄປເລື້ອຍຊິເຂົ້າໃຈຢູ່ວ່າເຮົາສອນຊົງຊານເນາະ ແລະ ທຸກຢ່າງເກີດຈາກຈິດບໍ່ລະບາດນີ້. ຖ້າເຂົ້າໃຈຈິດ ເຂົ້າໃຈເຖິງຈິດຜູ້ຮູ້ ຜູ້ຮູ້ກັບຈິດຄືສິ່ງດຽວ ເຂົ້າໃຈຄຳວ່າມະໂນ ຫຼື ເຈດຕະນາໃນການຄິດເລື່ອງນັ້ນເລື່ອງນັ້ນ ແລ້ວມັນກໍຊິພູດ ແລະ ທຳໄປຢ່າງນັ້ນ. ໃນການພູດ ແລະ ທຳ ຕ້ອງມີຕັນຫາ ຕ້ອງມີອຸປາທານເປັນເຄື່ອງນຳ ແມ່ນບໍ່? ຕ້ອງມີຄວາມຢາກ ກິເລດວັດ ຢາກໄດ້ສິ່ງໃດກໍຊິຄິດເຖິງສິ່ງນັ້ນ. ຢາກໄດ້ບ້ານຈັກຫຼັງເດ້ ຢາກໄດ້ລົດເດ້ ເອີ້ນວ່າກິເລດວັດແລ້ວນີ້. ນີ້ ກຳມະວັດ ການກະທຳຂອງຕົນເອງ. ໃນການກະທຳສະແຫວງຫານັ້ນ ຍ່ອມມີອາລົມຖືກໃຈມັ້ງ ໄມ່ຖືກໃຈມັ້ງ ພໍໃຈມັ້ງ ໄມ່ພໍໃຈມັ້ງ ແມ່ນບໍ່? ສຸຂະເວທະນາ ທຸກຂະເວທະນາມັ້ງ ນີ້ ອາລົມພວກນີ້ເປັນຕົວພົບ. ຄົນໃຈຂາດປັບ ຈິດໄປເກີດປັບ ຈັກວ່າລະ ເອີ້ນວ່າວິບາກ ກໍໄປຮັບໃນສິ່ງທີ່ຕົວເອງກະທຳໄວ້. ກໍອາໄສຈິດສຸດທ້າຍໄປສາກ່ອນ ເປັນຕົວເປີດທາງ. ນອກນັ້ນກຳຕ່າງໆກໍໝູນເຂົ້າມາໄລ່ຫຼັງ ໄລ່ຫຼັງເຂົ້າມາ ຈັ່ງຊັ້ນແຫຼະ. ນີ້ຖ້າເວົ້າເລື່ອງຂອງກຳມັນຊິລະອຽດຫຼາຍ. ເພິ່ນຈຶ່ງວ່າເລື່ອງຂອງກຳກໍເປັນອະຈິນໄຕເນາະ. ເລື່ອງຂອງກຳກໍບໍ່ອະຈິນໄຕດອກ ແຕ່ກໍພໍເວົ້າໄດ້ຄ່າວໆສ່ຳນີ້ ແມ່ນບໍ່ລະ? ຊັ້ນ ເລື່ອງຂອງກຳ ຄັນເກີດຈາກໃສ? ເອົ້າ ເກີດຈາກຈິດເຈດຕະນາແມ່ນບໍ່? ຮູ້ແລ້ວວ່າຄົນເຮົາຊິເກີດຫຼືບໍ່ເກີດນີ້ ໄປທາງສຸກຫຼືທາງ ເກີດຈາກການຄິດແມ່ນບໍ່? ຖ້າເຮົາຢຸດຄິດບໍ່ໄດ້ຈິງໆ ກໍຄິດໄປທາງທີ່ເປັນກຸສົນແມ່ນບໍ່ລະ? ກຸສົນລະສັງກັບປະ ສັບພະປາປັດສະ ອະກະລະນັງ ກຸສະລະສຸປະສຳປະທາ ນີ້ ຄິດໄປໃນທາງທີ່ຊິສ້າງປະໂຫຍດຕໍ່ ອັນດັບແລກ ຄິດໄປໃນທາງທີ່ບໍ່ບຽດບຽນທຳລາຍໃຫ້ຜູ້ໃດຜູ້ໜຶ່ງເສຍຊີວິດ ຫຼື ຊັບສິນ ແລ້ວກໍຄິດໄປໃນທາງວ່າ ເຮົາກໍຍັງບໍ່ຢາກໃຫ້ຜູ້ອື່ນມາຂ້າ ມາຕີ ມາລັກ ມາປຸ້ນ ມາຈີ້ເຮົາ ບັງຄັບຂົ່ມເຫງເຮົາ ແມ່ນບໍ່? ເຮົາກໍບໍ່ຕ້ອງໄປບັງຄັບຂົ່ມເຫງເຂົາ. ນີ້ເປັນກຸສົນລະສັງກັບປະເຂົ້າມາແລ້ວ ເປັນການສົ່ງອາລົມອັນເປັນກຸສົນແລ້ວ. ນັ້ນແຫຼະ ຄິດໄປໃນທາງນີ້ ແລ້ວມັນກໍເປັນ ເກີດຄວາມສະຫງົບເຢັນພາຍໃນເຈົ້າເອງ ກໍເປັນບຸນຂຶ້ນມາແລ້ວ. ບັດນີ້ມີຊີວິດຢູ່ກໍສ້າງປະໂຫຍດອັນທີ່ບໍ່ເປັນໂທດໃນການທຳລາຍບຽດບຽນໃຫ້ຜູ້ອື່ນເສຍຊີວິດ ແລະ ຊັບສິນ ຢ່າງວ່າ ຈະເຮັດໄປ ນັ້ນແຫຼະ ໃຫ້ຊົງອາລົມເປັນກຸສົນໄວ້. ຖ້າເຮັດບໍ່ທັນໄດ້ຫຍັງ ບໍ່ທັນໄດ້ກໍດີ. ບັດສຳລັບພວກເຮົາຢູ່ນີ້ກໍເອົາ ຮູ້ ວິທີຂອງເຮົາກໍຄື ໂດຍຊຳນານກໍວ່າ ອາໄສການຊົງຊານຈະເລີນຊານດ້ວຍອານາປານະສະຕິ ແລ້ວໃຫ້ເກີດກຳມະຖານອັນໜຶ່ງທີ່ພວກເຮົາສ້າງຂຶ້ນມາ ຫຼື ຕັ້ງຂຶ້ນມາ ອັນເປັນເຄື່ອງຢູ່ ຄືຈັກຈຸດນາໂລມ ແປວ່າທຳຄວາມຮູ້ສຶກຢູ່ຕົງກາງລະຫວ່າງຄິ້ວ ໂດຍອາໄສລົມຫາຍໃຈເປັນພື້ນຖານ ເປັນສະພານ ແລະ ຜູ້ໃດຢາກເປັນກໍມາຝຶກເອົາສາກ່ອນ. ເວົ້າທັງເບິດມັນກໍເວົ້າຊຸມື້ແລ້ວລະ ອີ່ຫຍັງກໍດີເນາະ. ນັ້ນແຫຼະ ໝູ່ພະເຮົາບໍ່ຕ້ອງເຮັດຫຍັງລະ ທຳຄວາມຮູ້ສຶກຢູ່ໃນໜ້າຜາກມັ້ງ ຫົວມັ້ງ ໜ້າອົກມັ້ງ. ຖ້າຜູ້ໃດບໍ່ທັນເກີດ ກໍອາໄສລົມຫາຍໃຈເປັນພື້ນຖານ ເປັນທາງສາກ່ອນ. ແລ້ວໝູ່ພິກສຸຜູ້ຝຶກໃໝ່ ຢ່າຂ້າມຂັ້ນຕອນ ບອກຕະຫຼອດເດ້ ຢ່າຂ້າມຂັ້ນຕອນເດີ. ພວກເຈົ້ານັ່ງເປັນແລ້ວ ຊິນແລ້ວ ຊິນ ຢືນເດີນນັ່ງນອນຊິນແລ້ວ ບັດນີ້ມັນກໍຊິຂຶ້ນໄປຊານສອງຂອງມັນເອງ ເຫຼືອແຕ່ປີຕິສຸກເອກະຄະຕາເປັນຊານສອງຂອງມັນເອງ. ເລີຍວ່າໃຫ້ພາກັນແຊ່ຢູ່ແຄ່ນັ້ນແຫຼະ ແຊ່ຢູ່ຕົງຄວາມຮູ້ສຶກນິ້ມໜ່ວງບົນຫົວມັ້ງ ກາງໜ້າຜາກມັ້ງ ໜ້າອົກມັ້ງ ເຂົ້າໃຈບໍ່ລະ? ເຮັດຢູ່ແຄ່ນັ້ນ ນອກນັ້ນມັນຊິພັດທະນາໄປຂອງມັນເອງ. ເຂົ້າສູ່ບັນໄດໃດ ເຮົາຊິຮູ້ດ້ວຍຕົນເຮົາເອງຫັ້ນແຫຼະ. ອັນໃດບໍ່ຮູ້ເພິ່ນກໍສະແດງຢູ່ຊຸມື້ຢູ່ແມເນາະ. ອະທິບາຍແມ່ນບໍ່? ຖອດທຸກຮູຂຸມຂົນຕົວະເນາະ. ນັ້ນແຫຼະ ເອົາ ສະມາທານ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ອິມາຫັງ ພະຄະວາ ອັດຕະພາວັງ ຕຸມຫາກັງ ປະລິດຈະຊາມິ. ຂ້າແຕ່ອົງສົມເດັດພະຜູ້ມີພະພາກເຈົ້າຜູ້ເຈລີນ ຂ້າພຸດທະເຈົ້າທັງຫຼາຍ